ບວດວັນທີ 5 ເດ້ເນາະ ວັນສຸກແມ່ນບໍ່? ວັນສຸກທີ 5 ບວດອີກສອງ ມື້ອື່ນກະໂກນຫົວຊະ ພວກທີ່ຊິບວດນັ້ນ ໃຜຊິເປັນເຈົ້າພາບຮ່ວມໃນການສືບສານສົ່ງເສີມພຸດທະສາສະໜາ ດ້ວຍການສົ່ງເສີມໃນການເປັນເຈົ້າພາບບວດ ຄືຮຽກວ່າສາສະນະບຸກຄົນກໍເກີດຂຶ້ນອີກສອງ ຈັ່ງຊີ້ນະ. ວ່າການທີ່ສືບສາສະໜາໂດຍແທ້ຈິງມັນຄືການບວດນີ້ແຫຼະ ຄືການບວດ. ຖ້າບໍ່ມີນັກບວດ ຊິບໍ່ເວົ້າເລື່ອງສາສະໜາພຸດໄດ້ເລີຍ ແມ່ນບໍ່? ຈະເອົາຫຍັງມາເປັນເຄື່ອງທຽບເຄື່ອງປຽບ? ຄືການບວດນີ້ແຫຼະ ຊິແມ່ນອີ່ຫຍັງ ນັ້ນແຫຼະ. ສົມມຸດວ່າຄືເພິ່ນ ຖ້າເພິ່ນບັນລຸອະລະຫັນ ຫຼືບັນລຸ ພຸດທະເຈົ້າເຮົາ ຖ້າເກີດວ່າບັນລຸໂພທິຍານໄປແລ້ວ ແຕ່ວ່າບໍ່ບວດ ຊິມີອີ່ຫຍັງເນາະ? ນັ້ນແຫຼະ ກໍຕ້ອງມີແບບນັ້ນແຫຼະ ເປັນຕົວຢ່າງຂຶ້ນມາຕົວະ. ແຕ່ພະປັດເຈກແທ້ໆ ມັນກໍຍັງບໍ່ໄດ້ສອນອະລິຍະສັດສີ່ເນາະ ມັນເປັນພະອະລະຫັນແທ້ໆ ຈັ່ງຊັ້ນແຫຼະ ເປັນແຄ່ເຂດເນື້ອນາບຸນອັນປະເສີດ. ການບວດນັ້ນແຫຼະ ເປັນການສືບທອດພຸດທະສາສະໜາໂດຍອັດຕະລັກສະນະ ໂດຍສາສະນະບຸກຄົນ. ຖ້າບໍ່ມີບຸກຄົນບວດ ຢ່າມາເວົ້າເລື່ອງນິບພານ. ຕັ້ງແຕ່ພະປັດເຈກແທ້ໆ ຍັງບໍ່ໄດ້ເວົ້າເລື່ອງນິບພານເນາະ. ນັ້ນແຫຼະ ໃຜຕ້ອງການສົ່ງເສີມ ຫຼືວ່າ ຄືເຮົາເຄີຍໄດ້ຍິນໄດ້ຟັງເລື່ອງ ຜູ້ໃດບວດແລ້ວ ຜ້າກາສາພັດລອຍລົງມາຈາກອາກາດ ຜົມແລະໜວດກະໂກນເອງ ສັ້ນລົງເອງ ແມ່ນບໍ່ລະ? ກໍເພາະວ່າໝູ່ນີ້ແຫຼະເປັນເຈົ້າພາບບວດ ສົ່ງເສີມ ຫຼື ຊັກຈູງຊັກຊວນໃຫ້ຄົນບວດ ຕະຫຼອດທັງໄດ້ຖວາຍຜ້າກາສາວະພັດ ຖວາຍບາດ ບໍລິຂານແປດ ຫຍັງກໍວ່າໄປນັ້ນແຫຼະ. ໃຜຊິເປັນເຈົ້າພາບເປັນມາ ເຮັດທີ່ເພິ່ງ ຄືຕົນແລເປັນທີ່ເພິ່ງຂອງຕົນ ກໍຄືການໄດ້ຊ່ວຍເຫຼືອບຸກຄົນຜູ້ອື່ນ ຫຼື ທຳໃຫ້ຜູ້ອື່ນໄດ້ມີຄວາມສົມຫວັງສົມປາດຖະໜາໂດຍບໍ່ບຽດບຽນນັ້ນແຫຼະ. ນີ້ກໍຢ່າງໜຶ່ງ ອີກສອງຄົນ ຕອນນີ້ຄືຈັ່ງຊິໄປຊ້ອມນາກຢູ່ລະມັ້ງເນາະ ຊິໄປຊ້ອມນາກແຫຼະ. ໃຜຊິເປັນເຈົ້າພາບເປັນ ເຮັດໄວ້ນັ້ນກໍເຮັດເພື່ອເຈົ້າຂອງນັ້ນແຫຼະ ທັງໆທີ່ບໍ່ໄດ້ຫວັງວ່າເພື່ອເຈົ້າຂອງ ເຂົ້າໃຈບໍ່? ເຮົານີ້ເຮັດບໍ່ໄດ້ຫວັງເພື່ອຊິໃຫ້ໄດ້ຫຍັງໄດ້ເປັນຫຍັງດອກ ແຕ່ຖ້າມັນຕົກຄ້າງມາ ມັນກໍເປັນຂອງເຈົ້າຂອງຄືເກົ່າລະ ເຈົ້າຂອງເຮັດ. ຖ້າອັນຄິດບໍ່ດີກໍເຈົ້າຂອງເດ້ ກັງວົນເຮົາຮ້ອນ ເຈັບປວດເອົາເອງ ຄິດດີກໍເຈົ້າຂອງດີໃຈເອງເດ້ລະເນາະ. ການກະທຳກໍເໝືອນກັນ ເພາະມັນເກີດຂຶ້ນຈາກຄວາມຄິດ. ການກະທຳທັງຫຼາຍນີ້ ເຮົາເຮັດອີ່ຫຍັງໄວ້ກໍເປັນຂອງເຮົາຄືເກົ່າ ຊັ້ນແຫຼະ. ນີ້ຄືຢ່າງໜຶ່ງ. ຢ່າງທີສອງ ສຳລັບເຄື່ອງສຽງກະໄດ້ລາຄາແລ້ວ 69,000 ສ່ຳ 70,000 ນັ້ນແຫຼະ. ເຄື່ອງສຽງຂອງອັນນັ້ນແຫຼະ ຂອງບອສ ຊຸດເຄື່ອງສຽງສຳລັບໄວ້ສະແດງທຳນີ້ແຫຼະ ສ່ຳ 70,000 ນັ້ນແຫຼະ ມັນ 69,000 ຄ່ານ້ຳມັນອີກ. ນັ້ນແຫຼະ ຊ່າງມັນມີບັນຫາດີຫຼາຍເນາະ. ແມ່ນ ລະດັບບອສກໍຕ້ອງໃຊ້ບອສນັ້ນແຫຼະເວີຍ. ບອສແປວ່າຫຍັງຊັ້ນ? ຜູ້ນຳແໝເນາະ. ກໍຕ້ອງໃຊ້ລະຂອງລະດັບຜູ້ນຳຕົວະ ບໍ່ໄດ້ໃຊ້ເດ້ຄືຂອງຄຳພູນ. ອຸ້ຍ ໝໍລຳກອນນັ້ນ. ມີບັນຫາດູໂພດກ່ຽວກັບສຽງມື້ນີ້ຄືກັນນັ້ນແຫຼະ. ອັນດຽວກັນ ສຽງໄມ່ມີ ສຽງຂາດ ສຽງຫາຍ ນັ້ນນັ້ນນີ້ນີ້ ສາລະພັດເນາະ. ຊັ້ນແຫຼະ ນີ້ກໍຢ່າງໜຶ່ງ ເຄື່ອງສຽງສຳລັບຜູ້ທີ່ເປັນເຈົ້າພາບມາ ກໍໃຫ້ເຮັດໄປຕາມເຈດຕະນາແລ້ວນະ ແຕ່ລະຄົນ. ຖ້າຊິເວົ້າເລື່ອງອານິສົງ ກໍເປັນຜູ້ມີຊື່ສຽງໂດ່ງດັງ ເປັນຜູ້ມີຊື່ສຽງກ່ຽວກັບທຳມະນັ້ນແຫຼະ. ເພາະວ່າເຮົາເອົາມາສະແດງທຳເດ້ ເຮົາເອົາມາ ຮຽກວ່າເຜີຍແຜ່ທຳມະຂອງພະພຸດທະເຈົ້າ ເຜີຍແຜ່ ຫົນທາງແຫ່ງການພົ້ນທຸກໃຫ້ແຕ່ລະຄົນ ແຕ່ລະຄົນ ບໍ່ໄດ້ເອົາມາສະໜຸກສະໜານເພີດເພີນ ບໍ່ແມ່ນແບບເອົາມາເຮັດໝໍຮ້ອງໝໍລຳເດ້ ຊິບຫາຍເບິດນະ ຊິບອກໃຫ້. ຄືຄຳພູນມັນຊິບຫາຍ ກໍເພາະວ່າມັນໄປຫາຫຼິ້ນເຄື່ອງສຽງສະແດງອັນນຳວັດນຳວາ ຜູ້ໃດພາມຶງເຮັດ ເຫັນບໍ່ ລົ້ມລະລາຍ. ບັດຍັງຊິໄປຫາເຄື່ອງສຽງອັນນັ້ນມາໃຫ້ກູຢູ່ ບັກຫ່ານີ້. ບອສ ແປວ່າຜູ້ນຳ ເຂົາຕ້ອງໃຊ້ລະດັບຜູ້ນຳ ບໍ່ແມ່ນອີ່ຫຍັງເຖີດເທິງອີ່ຫຍັງ. ບັກລົງທຶນລ້ານໄດ້ຄືນ 100 ນີ້ເນາະ ດ່າມັນອີກ. ເຫັນບໍ່ ພາອີຄູລູນາງອ້ວງໄປລຳບາກ. ເມຍເພິ່ນຊື່ວ່າຫຍັງເກາະ ໝໍລຳປະຢູນຕິ. ປະຢູນ ພູນສິນ ສຳລັບເຄື່ອງສຽງກໍຢູ່ໃນ 70,000 ນັ້ນແຫຼະ. ຕໍ່ມາກໍແທັງນ້ຳ ແທັງນ້ຳກໍ 60,000 ແທັງນ້ຳເພີ່ມຂຶ້ນມາອີກຫົກແທ່ງ ມັນຖືກຖັງລະ ຖັງນ້ຳໃຫຍ່ນະ ຖັງ 5,000 ລິດນັ້ນນະ ຄືຖັງລະ 12,500 ຫົກຖັງ ກໍຢູ່ໃນ 70,000 ກວ່ານີ້ລະເນາະ. ແທັງນ້ຳນີ້ກໍຄືຄົນມັນເພີ່ມຂຶ້ນ ພະເຮົາກໍບວດມາເລື້ອຍໆຢູ່ເນາະ ຄົນກໍເພີ່ມຂຶ້ນ ເຮົາກໍເລີຍຕ້ອງຈັດສັນສິ່ງສຳຄັນຈຳເປັນນັ້ນແຫຼະ. ນ້ຳນີ້ ອາຫານ ຈະຮັກສາໂລກ ເຄື່ອງນຸ່ງຫົ່ມ ທີ່ຢູ່ອາໄສ ເຮົາກໍຕ້ອງຕຽມຮອງຮັບເອົາໄວ້ ເພາະວ່າຈຳນວນຄົນກໍເພີ່ມຂຶ້ນເລື້ອຍໆ ກໍເຮັດໄປນັ້ນແຫຼະ. ເຮົາບໍ່ໄດ້ສ້ອງສຸມໄປປຸ້ນໄປຈີ້ໄປຂ້າໃຜດອກເນາະ ເຮົາສ້ອງສຸມເພື່ອພະນິບພານພຸ້ນດອກ. ນີ້ເອີ້ນວ່າກໍ່ການດີ ບໍ່ແມ່ນກໍ່ການຮ້າຍເນາະ. ຮຽກຜູ້ກໍ່ການດີ ໄມ່ໃຊ່ຜູ້ກໍ່ການຮ້າຍ. ເຮັດໄປຊ້ຳຕາຍຊື່ໆດອກພວກເຈົ້າເອີຍ. ເຮັດອີ່ຫຍັງກໍຊ່າງ ຂ້ອຍບໍ່ເຄີຍງຶດ ບໍ່ເຄີຍສະອອນອີ່ຫຍັງຢູ່ແລ້ວ ກໍເບື່ອໆ ຈັກຍາມໃດມັນຊິຕາຍເນາະ. ຫາກິນຊ້ຳຕາຍ ເຮັດໄປທຸກຢ່າງນີ້ເຮັດໄປຕາຍ ບໍ່ໄດ້ເຮັດວ່າຊິໄດ້ເປັນຫຍັງເອົາຫຍັງ ບໍ່ມີ. ເຮົາເປັນຄົນບໍ່ມີຄວາມຫວັງ ບໍ່ຕັ້ງເປົ້າໝາຍ ຈັກບໍ່ລະ ບໍ່ມີ. ຈັ່ງຊັ້ນແຫຼະ ຖ້າພວກເຈົ້າຍັງມີຄວາມຫວັງ ຫຼື ຕັ້ງເປົ້າໝາຍ ພວກເຈົ້າບໍ່ທັນພົ້ນ ພວກເຈົ້າກໍສັ່ງສົມເອົາຕົວະ. ພົ້ນກໍໄດ້ ໄມ່ພົ້ນກໍໄດ້ເດ້ຂ້ອຍ. ບໍ່ມີຜິດ ແລ້ວກໍບໍ່ມີຖືກ ໄມ່ມີຈິງ ແລ້ວກໍໄມ່ມີເທັດອີກ. ບໍ່ອີ່ຫຍັງກັບໃຜ ບໍ່ຢືນຢັນວ່າຕັດສິນມັນໃນຄວາມຜິດ ໃນຄວາມຖືກ ໃນຄວາມຈິງ ໃນຄວາມປອມ ໃນຄວາມມີ ແລະ ບໍ່ມີອີກ. ແລະ ຝຶກຫັດໄປ ຫັ້ນຊິຮູ້ເອົາເອງດອກ ແນວໝູ່ນີ້ ພົ້ນກໍໄດ້ ໄມ່ພົ້ນກໍໄດ້. ໝາຍເຖິງວ່າສັ່ງສົມໄປ ບວດອີກວັນທີ 5 ເນາະ ພະຍາກອນແມ່ນບໍ່? ວັນສຸກທີ 5 ຖືກວັນຫຍັງ? ວັນພະບໍ່? ແມ່ນບໍ່? ວັນພະ 15 ຄ່ຳ ເດືອນໃດບາດນີ້? ເດືອນ 1 ບໍ່? ເດືອນທັນວາບໍ່? 5 ທັນວາເນາະ. ໂອ້ ຖ້າຊິເວົ້າເລື່ອງເລີກ ເລີກດີເດ້ 5 ທັນວາ ມະຫາລາດ ພະເຈົ້າຢູ່ຫົວພຸ້ນເດ້ເນາະ ແມ່ນບໍ່ຊັ້ນ? ຄືໂຊກດີແທ້ວະ ບວດມາແລ້ວບໍ່ດີມຶງໂລດ ບວດໄດ້ມື້ດີປານນີ້ເນາະ. ແຕ່ເຮົາບໍ່ ທີ່ຈິງເຮົາບໍ່ກ່ຽວກັບມື້ດອກນະ ແຕ່ໂລກເຂົາສົມມຸດ ວ່າໄປຕາມສົມມຸດຊື່ໆແຫຼະ. ວັນທີ 5 ທັນວາ ວັນພະເຈົ້າຢູ່ຫົວເດ້ນັ້ນ ເຮົາເກີດໃນລັດຊະການທີ 9. ຜູ້ໃດຢາກເປັນເຈົ້າພາບກໍເປັນມາ ບໍ່ວ່າຊິເປັນເຈົ້າພາບບວດ ບໍ່ວ່າຊິເປັນເຈົ້າພາບເຄື່ອງສຽງນັ້ນນະ ກໍມີຜູ້ເປັນນັ້ນແຫຼະ. ກໍເຮັດແນວອື່ນອີກແນ່ລະເວີຍເນາະ ເອົາມາ ເອົາມາຢ່າງດຽວເດ້ທາງນີ້. ແທັງນ້ຳ ລວມແລ້ວມັນ 70,000 ບໍ່ວະ? ແມ່ນບໍ່? 70,000 ກວ່າ. ສ່ວນເຄື່ອງສຽງກະມີຜູ້ເປັນເຈົ້າພາບມາແລ້ວກະຊື້ແລ້ວ ກໍສ່ຳ 70,000 ຄືກັນລະ ກໍເລີຍ ມັນ 69,000 ເນາະ ເປັນໄປຕາມເຈດຕະນານັ້ນແຫຼະ. ນ້ຳກໍຕ້ອງໄດ້ຫາທີ່ຮອງຮັບໄວ້ອີກ ເພາະຄົນທີ່ເດີນທາງເຂົ້າມາປະຕິບັດຫຼາຍຂຶ້ນ ຫຼາຍຂຶ້ນນະ ຮັ່ງດ່າຮັ່ງມາເນາະ ຕາສິນ ບໍ່ຄືຫຼວງປູ່ນ້ອຍເດ້ ບໍ່ໄດ້ດ່າເຂົາ ເຂົາກໍວ່າດ່າ ຂອງເຮົາດ່ານີ້ໂຄດພໍ່ໂຄດແມ່ ອັນນີ້ດ່າເດ້ ສູນຂຶ້ນ ຕາດູນຕາແດງຂຶ້ນ ທັງດ່າທັງຫົວເດ້ເຮົາ ອັນນັ້ນເພິ່ນບໍ່ຫົວກັບໃຜ. ສັ່ງສົມໄປນັ້ນແຫຼະ ທຸກຄົນເດີນທາງໄປຫາໝ່ອງຕາຍເບິດທຸກຄົນຢູ່ນີ້ ບໍ່ມີອີ່ຫຍັງ ບໍ່ມີໃຜເກີນໃຜເດ້ ຕາຍສະເໝີກັນນະ. ສ່ວນການຝຶກຫັດປະຕິບັດຕ່າງໆນານາ ກໍແລ້ວແຕ່ວິທີການຂອງໃຜຂອງມັນ ແຕ່ວ່າມີຈຸດໝາຍດຽວກັນ ເຮົາບໍ່ຂັດແຍ່ງຂອງໃຜ. ຖ້າຂຶ້ນຊື່ວ່າການປະຕິບັດທຳແລ້ວນັ້ນນະ ບໍ່ຂັດແຍ່ງວິທີການຂອງຜູ້ໃດທັງສິ້ນ ເພາະມີຈຸດໝາຍດຽວກັນ. ແຕ່ວ່າຖ້າບໍ່ປະຕິບັດ ເຮົາກໍເອົາພະວິໄນນັ້ນແຫຼະເປັນເຄື່ອງຕັກເຕືອນ ເອົາທຳຈັບ ເອົາຄວາມຈິງເຂົ້າໄປຈັບ ຄວາມຈິງເຂົ້າໄປປຽບໄປທຽບ. ໝູ່ພິກສຸສົງນັກບວດ ບວດເຂົ້າມາແລ້ວ ຖ້າບໍ່ນຳຄວາມຈິງອອກມາສົ່ງສອນສະແດງ ຄືເຮົາຕຳໜິ ອັນນີ້ ຕຳໜິເພື່ອຊິຕໍ່ໃຫ້ພວກເຈົ້າ ພິກຄວາມເຫັນຂອງພວກເຈົ້າເອົາເອງເດ້. ເພາະວ່າໃນໂລກນີ້ບໍ່ມີໃຜບັງຄັບຄວາມຄິດໃຜໄດ້ ບໍ່ມີຜູ້ໃດເອົາຄວາມເຊື່ອຍັດໃຫ້ໃຜໄດ້ເດ້. ຄວາມເຊື່ອນີ້ເປັນຂອງໃຜຂອງມັນ ຄວາມຄິດກໍເປັນຂອງໃຜຂອງມັນ. ຮ່າງກາຍນີ້ຜູກມັດກັນໄດ້ເດ້ ຈັບຂັງຄຸກໄດ້ ຈັບຂ້າຕາຍໄດ້ ແຕ່ວ່າຈິດນີ້ຂ້າຕາຍບໍ່ໄດ້ ຜູກມັດກໍບໍ່ໄດ້ ກັກຂັງໄວ້ກໍບໍ່ໄດ້ ຄວາມເຫັນສະຫຼຸບໃຫ້ກັນບໍ່ໄດ້ ບຸກຄົນຜູ້ນັ້ນສະຫຼຸບເອງ ເຫັນເອງ. ແລະ ເຮົາກໍໄດ້ແຕ່ແນະ ພິກສຸນັກບວດ ບວດເຂົ້າມາແລ້ວ ຄືເຮົາເວົ້າຢູ່ເປັນປະຈຳດອກ ເຮົາເວົ້າໂດຍພະທຳ ໝາຍເຖິງເອົາຄວາມຈິງອອກມາແຈກແຈງສະແດງ ຄວາມຈິງທີ່ພະພຸດທະເຈົ້າເຮົານັ້ນ ສະຫຼະຕົວເອງ ທັງໆທີ່ຮູ້ພະນິບພານ ທັງໆທີ່ຮູ້ ທັງໆທີ່ເຫັນ ແຕ່ເປັນຫຍັງຄືບໍ່ໄປນີ້ແໝ? ແລ້ວກະຄວາມລ່ຳລວຍ ຍົດຖາບັນດາສັກ ອຳນາດ ລິດທານຸພາບຕ່າງໆທີ່ເພິ່ນມີນີ້ແໝ ເພິ່ນຄືບໍ່ເຂົ້າໄປຍຶດໄປຖືເອົາ ວ່າຊັ້ນ. ເຈົ້າຟ້າພະມະຫາກະສັດແທ້ໆ ອອກມາບວດນີ້ແໝ ເພິ່ນຖິ້ມຕຳແໜ່ງພະລາຊາ ບໍ່ເອົາລະຄວາມເປັນກະສັດ ເພິ່ນຖິ້ມນາງສະໜົມ ຊຶ່ງເປັນການບຳລຸງບຳເລີທາງກາມະຄຸນລາຄະທັງຫຼາຍນີ້ ພຽບພ້ອມບໍລິບູນ ນາງສະໜົມ 74,000 ຄົນ ມີເມຍເອກຄືນາງພິມພາ ສວຍງາມກວ່າໝູ່ອີກ ແມ່ນບໍ່ຊັ້ນ? ເພິ່ນຖິ້ມໄດ້ແໝ ແລ້ວກະຍົດຖາບັນດາສັກຕ່າງໆ ຄວາມສະດວກສະບາຍຕ່າງໆ ເພິ່ນຄືຖິ້ມໄດ້? ນັ້ນແຫຼະ ຄືບໍ່ຄິດເຫັນໝ່ອງຫັ້ນເພິ່ນແດ່ຫັ້ນນະ. ບາດນີ້ພວກພິກສຸນັກບວດ ບວດເຂົ້າມາ ກໍຈໍແຈເຂົ້າມາ ຢາກເປັນຜູ້ວິເສດ ຢາກເປັນຜູ້ສັກສິດ ຢາກເປັນພວກຂລັງໆເຂີງໆໄປ ລະມາອາໄສຜ້າກາສາວະພັດທີ່ພະອົງສັ່ງສົມມານີ້ ມັນນັບອະສົງໄຂກໍບໍ່ໄດ້ເດ້ ຊິບອກໃຫ້ ບໍ່ແມ່ນເດ້ ແຄ່ສີ່ອະສົງໄຂແສນມະຫາກັບ ມັນຫຍໍ້ຍໍເອົາຊື່ໆເດ້ນີ້ ເຫັນບໍ່ລະ? ແລ້ວກໍນຳຜ້າກາສາວະພັດນີ້ ມາຫາຢູ່ຫາກິນ ທຳທ່າເຮັດນ້ຳມົນນ້ຳມັນ ມາຫາເອົາທຽນຈູດເລກ ມາຫາຈຸດທູບງໍໆແງ່ງໆ ໃບ້ຫວຍໃບ້ຫຍັງອີກ ບໍ່ໄດ້ມີຄວາມຈິງອອກມາສະແດງເລີຍ ເຫັນບໍ່ລະ? ຄືເວົ້ານັ້ນແຫຼະ ພວກທຳນາຍທາຍທັກໝູ່ນີ້ ຖ້າມັນຮູ້ຈິງໆແທ້ ມັນບອກເລກບອກຫວຍ ມັນຄືບໍ່ບອກແມ່ມຶງຕະຫຼອດຊີວິດໂລດ ແມ່ນບໍ່? ບອກໄວ້ຈັກລ້ານປີລ່ວງໜ້າກໍໄດ້ຕົວະ ຖ້າມັນຈິງແໝ. ຊິວ່າຫຍັງກໍບອກແຄ່ 12 ເດືອນນີ້ 24 ງວດເນາະ ບອກເຕັມປີນີ້ ປະເທດໄທນີ້ ຝຣັ່ງ ອາເມລິກາ ຂອງເຢຍລະມັນ ມັນມີເບິດທຸກໝ່ອງ. ບອກແມ່ມຶງເຕັມປີນີ້ກໍໄດ້ 24 ງວດນີ້ ເບິດທຸກປະເທດ ຖ້າມັນເກັ່ງອີ່ຫຼີນັ້ນນະ. ນີ້ຄືມັນບໍ່ໄດ້ເອົາຄວາມຈິງອອກມາເວົ້າຈັ່ງຊີ້ນະ. ເຮົາກໍຕຳໜິຕົວະບາດນີ້ ເອົາທຳເຂົ້າມາທຽບເດ້ນີ້ ຄືເອົາທຳ ເຂົາເອີ້ນວ່າເອົາຄວາມຈິງເຂົ້າມາຈັບ ເຂົ້າມາທຽບມາປຽບ. ບາດນີ້ການກະທຳຄຳພູດຕ່າງໆ ຫຼືບໍ່ເປັນຕາມຄວາມຈິງ ກໍເອົາວິໄນເຂົ້າມາບອກກັນຕົວະ ແມ່ນບໍ່ລະ? ເອົາພະວິໄນ ມັນບໍ່ແມ່ນແນວຄວນ ມັນບໍ່ແມ່ນແນວໃດ ຊື້ຂາຍແລກປ່ຽນມັນມີຢູ່ບໍ່ນະ? ແລ້ວກໍມາຫາເຮັດຫຼຽນລຸ້ນນັ້ນລຸ້ນນີ້ ໂຊກໆ ລາບໆ ເຮັດໜັງໝາກປ໋ອງໝາກແກ້ວໄປແລກເງິນຄົນ ແມ່ນວ່າຊັ້ນ. ຫຍັງ ອັນນັ້ນນີ້ນະ ອີ່ຫຍັງ ນາງກວັກເນາະ ນາງກວັກ ກຸມານທອງ ສາລິກາ ໝູ່ນີ້ ເບິ່ງນີ້ ຫາສັດຕ່າງໆ ເຂົ້າມາເປັນເຄື່ອງລຽກຊັບລຽກເຊີບ. ຄົນທີ່ບວດເຂົ້າມາເດ້ ເຮົາວ່າຢູ່ດຽວນີ້ ເຂົ້າໃຈບໍ່ນີ້? ມາຫາເຮັດແນວໝູ່ນີ້ ມາເຮັດນ້ຳມົນ ມາດູໝໍ ມາດູດວງ ສະເດາະເຄາະແຕ່ງແກ້ ມາບອກເລີກງາມຍາມດີ ບອກເລີກຄ້າຂາຍ ບອກເລີກແຕ່ງງານໝູ່ນີ້ ແມ່ນບໍ່ລະ? ບໍ່ໃຫ້ມີ ເພິ່ນບໍ່ມີ ເພິ່ນພາເຮັດແລ້ວເດ້. ໃນພະໄຕປິດົກເຫຼັ້ມໃດມັນມີຢູ່ໃນຫັ້ນ? ເອົ້າ ບໍ່ມີເດ້ລະ. ຊັ້ນແຫຼະ ກໍເອົາຄວາມຈິງນີ້ແຫຼະ ຄືເອີ້ນວ່າເອົາຄວາມຈິງອອກມາ ເອີ້ນວ່າເອົາທຳຈັບປັບ ປຽບທຽບດູແລ້ວບໍ່ມີຄວາມຈິງເລີຍສຳລັບຄົນພວກນັ້ນ. ຫັ້ນແຫຼ້ວ ແລ້ວກໍສະແຫວງຫາເລ້ຍໄລຫຍັງຕ່າງໆ ເພື່ອ ໝູ່ນີ້ບໍ່ມີ. ເປັນຫຍັງຄືບໍ່ຝຶກຕົນເອງໃຫ້ມັນໄດ້ ມັນເດັ່ນຂຶ້ນມາໂລດ? ຖ້າຕົວເອງພົ້ນໄປແລ້ວນີ້ ບໍ່ອຶດແຕ່ຜູ້ມາເຮັດໃຫ້ ແມ່ນບໍ່ລະ? ຕົວເອງເຂົ້າເຖິງຄວາມເປັນຈິງແລ້ວ ໄປລີ້ໜີຢູ່ໃນຖ້ຳ ຢູ່ໃນປ່າໝ່ອງໃດກໍຊ່າງ ເຖິງເວລາໄດ້ອອກມາທັງນັ້ນ. ເຂົ້າໃຈບໍ່ລະ? ແມ່ນບໍ່ຊັ້ນ? ຖ້າເຮົາເບິ່ງຕົວຢ່າງຄືຫຼວງປູ່ໝັ້ນເຮົານີ້ ເຮົານີ້ ເຮົາພໍໄດ້ອ່ານປະຫວັດເພິ່ນໃກ້ໆ ຈໍ່ໆ ແດ່ນີ້ ໄດ້ຄວາມຈິງແດ່ນີ້ເນາະ. ໄປລີ້ໜີຢູ່ນຳຖ້ຳ ນຳຜາ ນຳປ່າ ນຳດົງ ຄົນກໍນຳເຂົ້າໄປ. ບໍ່ວ່າແຕ່ຄົນ ທັງມະນຸດ ແລະ ອະມະນຸດ ເທບເທວະດາ ອິນພົມ ນຳແຫ່ແຫນເຂົ້າໄປ. ກໍນັ້ນແຫຼະ ນຳຄົນເຂົ້າໄປຫັ້ນລະບາດນີ້. ເພິ່ນບໍ່ໄດ້ໄປຫາເງິນສ້າງວັດດອກ ແຕ່ວ່າໝ່ອງໃດເພິ່ນໄປພັກພາວະນາເປັນວັດໂລດ. ນັ້ນແຫຼ້ວ ຈັ່ງຊັ້ນແຫຼ້ວ ຜູ້ເພິ່ນເຖິງທຳ ເພິ່ນບໍ່ໄດ້ວ່າໃຫ້ຜູ້ໃດໄປເຮັດຫຼຽນເພິ່ນເດ້ບາດນີ້ເນາະ. ຂະໜາດຫຼຽນເພິ່ນກໍບໍ່ມີໃນດຳລິເດ້ ບໍ່ມີໃນຄວາມຄິດເດ້ ຄົນກໍຍັງແອບເຮັດຈົນໄດ້. ຈັ່ງຊັ້ນແຫຼ້ວ ບາດນີ້ພວກອັນບວດກໍຈໍ່ເຂົ້າມາ ຢາກເປັນຜູ້ວິເສດສັກສິດນີ້ແໝເນາະ. ໂອ້ຍ ທັນພໍປີພໍເດືອນອີ່ຫຍັງຢູ່ ຊິອອກຫຼຽນລະ. ນັ້ນແຫຼ້ວ ຕະຫຼົກບໍ່ລະ? ຄິດເຖິງຕົ້ນສະບັບພຸ້ນແໝ ພະພຸດທະເຈົ້າແໝ. ນັ້ນແຫຼ້ວ ເພິ່ນບໍ່ພາດູດວງ ບໍ່ມີເລີຍ ໃນພະວິໄນວ່າ ພວກເທີທັງຫຼາຍຈົ່ງດູດວງ ບໍ່ມີ. ບອກຫວຍກໍບໍ່ມີ ສ້າງວັດຖຸມົງຄົນນັ້ນໆນີ້ໆ ເພື່ອຊິລຽກຊັບກໍບໍ່ມີ. ຄາຖາໄລ່ຜີປາບຜີມື້ນີ້ກໍບໍ່ມີ ມີແຕ່ຜູກມິດເນາະ. ອັນແລ້ວມັນຊິສຶກ ກໍນັ້ນແຫຼະ ຈຶ່ງບອກວ່າມັນບໍ່ໄດ້ສຶກສາພະທຳພະວິໄນ ມັນຊິເອົາຄວາມຈິງທາງໃດອອກມາບອກມາສອນ. ຄົນມາເກີດມານີ້ກໍສະແຫວງຫາຄວາມສຸກ ເພື່ອໃຫ້ຄວາມເກີດຄວາມພົ້ນທຸກ ກັບຖືກຫຼອກລວງໄປທຸກກວ່າເກົ່າອີກ. ຫຼຽນລຸ້ນພັນລ້ານຈັ່ງຊີ້ ໂຊກລາບອີ່ຫຍັງແມ່ງເອີຍເນາະ. ຖ້າຄົນທຳມະດາ ກໍຍັງວ່າເປັນອາຊີບເຂົາ ແຕ່ວ່າທ່ານພິກສຸນັກບວດນີ້ບໍ່ແມ່ນ ມັນເປັນການທຳລາຍອັນນີ້. ທຳລາຍຕົນເອງ ແລ້ວກໍທຳລາຍຜູ້ອື່ນພ້ອມ ຈັ່ງຊັ້ນແຫຼ້ວ. ແຕ່ວ່າຄຳວ່າທຳມະນີ້ມັນທຳລາຍບໍ່ໄດ້ ເພາະຄວາມຈິງມັນມີຢູ່ແບບນັ້ນ. ນັ້ນແຫຼະ ຄວາມຈິງເປັນແບບນັ້ນ ບໍ່ມີອີ່ຫຍັງຜິດພ້ຽນອອກຈາກຄວາມຈິງ. ນັ້ນແຫຼະ ຈັ່ງຊັ້ນ ຄົນເອີ້ນວ່າພຸດທະສາສະໜາເສື່ອມ ເສື່ອມຈາກຫົນທາງຂອງຜູ້ຮູ້ ເພາະໄມ່ມີຜູ້ຮູ້. ເຂົ້າໃຈບໍ່ລະ? ບໍ່ມີຜູ້ຮູ້ເອົາຄວາມຈິງອອກມາເວົ້າ. ຫົນທາງນີ້ ການເດີນທາງ ຫຼື ແນວທາງການຝຶກຫັດປະຕິບັດເຂົ້າເຖິງຄວາມຈິງນີ້ເລີຍບໍ່ມີ. ມັນກໍເລີຍເສື່ອມເປັນທຳມະດາ. ເສື່ອມນີ້ຄົນເສື່ອມເດ້ ບໍ່ແມ່ນທຳເສື່ອມເດ້. ເຂົ້າໃຈບໍ່ລະ? ຄົນນີ້ເສື່ອມຈາກຄວາມຈິງ ແທນທີ່ເກີດມາແລ້ວຊິສະແຫວງຫາອະລິຍະສັດສີ່ ແຕ່ວ່າກັບຖືກພິກສຸນັກບວດພວກຫຼອກລວງ ເຮັດນ້ຳມູກນ້ຳມົນນ້ຳມັນອີ່ຫຍັງ ເຮັດຂອງຂັງ ສັກລາຍ ສັກນັ້ນສັກນີ້ ຂາຍຜີຂາຍສາງ ຂາຍດົງຂາຍດວງໄປ ມັນບໍ່ມີເດ້ນັ້ນ. ພຸດທະເຈົ້າບໍ່ພາເຮັດເດີ. ຖ້າຜູ້ໃດປ່ຽນໃຈກັບໃຈໄດ້ກໍກັບໃຈຊະ. ພະພຸດທະເຈົ້າ ພະໂມກຄັນລາ ພະສາລີບຸດ ພະອານົນ ພະຫຍັງກໍບໍ່ໄດ້ພາກັນພາເຮັດແນວນັ້ນເດ້. ເພິ່ນບໍ່ໄດ້ພາເຮັດເດ້ ລຸ້ນເໜືອດວງ ລຸ້ນລວຍພັນລ້ານ ລຸ້ນລວຍທັນໃຈ ລຸ້ນລວຍບໍ່ເລີກ. ເພິ່ນຖິ້ມສິ່ງເຫຼົ່ານັ້ນອອກມາແທ້ໆ ບໍ່ຄິດພໍ້ເນາະ ບໍ່ໄດ້ຕົ້ນຊາດເຈົ້າຂອງບໍ? ຫຼັງຈາກນັ້ນແລ້ວ ຕາຍໄປແລ້ວກໍ ເຈົ້າຂອງກໍລົງໄປກິນຖ່ານໄຟເອົາເອງນະ. ໃຜກໍຊ່າງ ມັນຊິລຸ້ນແມ່ງລຸ້ນໃດກໍຊ່າງເດ້ ບວດ 100 ປີກໍຕາມເດ້ ບໍ່ໄດ້ງຶດເດ້ ບໍ່ໄດ້ເອົາຄວາມຈິງເພິ່ນອອກມາສະແດງ ແມ່ນບໍ່ຊັ້ນ? ຄວາມຈິງມັນເປັນສິ່ງບໍ່ຕາຍຢູ່ແລ້ວ ສັດຈັງເວອະມະຕະວາຈາ ຄວາມຈິງນີ້ ທຳມະອັນນີ້ເປັນສິ່ງທີ່ໄມ່ຕາຍນະ. ບຸກຄົນຜູ້ໃດເດີນຕາມທາງແຫ່ງພຸດທະ ໝາຍເຖິງທາງຂອງຜູ້ຮູ້ທີ່ສະແດງເອົາໄວ້ແລ້ວ ບຸກຄົນຜູ້ນັ້ນຍ່ອມເຂົ້າສູ່ຄວາມຈິງໄດ້. ເມື່ອເຖິງຄວາມຈິງແລ້ວ ມັນກໍຖິ້ມທຸກຢ່າງເອງ ແມ່ນບໍ່ລະ? ນັ້ນແຫຼະ. ມັນກໍອະພູຕະວາທີນິລະຍັງອຸປະຕິ ຜູ້ກ່າວตู่ຜູ້ອື່ນດ້ວຍຖ້ອຍຄຳໄມ່ຈິງ ຫຼືຜູ້ກ່າວຄຳໄມ່ຈິງຍ່ອມລົງສູ່ນະລົກ ຈັກບໍ່ລະ? ໂຍວາປິກະຕະວານະກະໂຣຕິ ນະຫິນະທຳມາປະລັດຖະ ນີ້ ເປຈະສະມາພະວັນຕິ ນີ້ ຜູ້ໄມ່ມີຄວາມຈິງ ຈັກບໍ່? ຜູ້ກ່າວตู่ຜູ້ອື່ນດ້ວຍຖ້ອຍຄຳໄມ່ຈິງ ຫຼືຜູ້ທີ່ມີຄວາມໂກຫົກໄຮ້ຄວາມສັດຢູ່ແລ້ວ ຕະຫຼອດທັງກ່າວຖ້ອຍຄຳທີ່ໄມ່ຈິງ ບຸກຄົນສອງຈຳພວກນີ້ ຍ່ອມມີທຸກຄະຕິເປັນທີ່ໄປ ທຸກທໍລະມານທັງໃນໂລກນີ້ແລະໂລກໜ້າ ເຫັນບໍ່? ນະຫິນະທຳມາປະລັດຖະ ນີ້ ຍ່ອມມີທຸກຄະຕິເປັນທາງໄປ ເຂົ້າໃຈບໍ່ລະ? ຊັ້ນແລ້ວ ນີ້ເປັນອະມະຕະວາຈາເດ້ ທີ່ພະພຸດທະເຈົ້າປະທານໃຫ້ແກ່ໝູ່ອະລິຍະສົງທັງຫຼາຍ ຕອນນັ້ນບໍ່ທັນເປັນອະລິຍະສົງຊ້ຳເດ້. ເຂົາກ່າວຕູໃສ່ຮ້າຍພະພຸດທະເຈົ້າ ກ່າວຕູໃສ່ຮ້າຍໝູ່ສົງສາວົກອອກໄປບິນທະບາດ ພວກນາງກິນຈະມານິວິກາ ຕະຫຼອດທັງນາງມາຄັນທິຍະ ຈ້າງຄົນ ເຫັນບໍ່ລະ? ຈ້າງຄົນໄປໄລ່ ໄປກ່າວ ໄປຕູ ໄປໃສ່ຮ້າຍ ຫາເລື່ອງໃຫ້ເພິ່ນຜິດ ຫາວ່າພະພຸດທະເຈົ້າກັບພະນາງສາມາວະດີເປັນຊູ້ກັນ ຈັ່ງຊັ້ນຈັ່ງຊີ້ ໄປບິນທະບາດໃນເປັນອາທິດສອງອາທິດພຸ້ນເດ້ ບໍ່ໄດ້ ກໍຈ້າງຄົນໄປໄລ່ອີກ ພວກເທີຈົ່ງກ່າວຄຳເຊັ່ນນີ້ ເຫັນບໍ່ລະ? ຈັ່ງຊັ້ນຕົວະ. ບໍ່ແມ່ນເດ້ວ່າເພິ່ນບໍ່ປ້ອງກັນ ແຕ່ວ່າຄຳຂອງເພິ່ນເປັນຄຳຈິງເດ້ ຈັກວ່າລະ. ອະພູຕະວາທີນິລະຍັງອຸປະຕິ ນີ້ ຜູ້ກ່າວຄຳໄມ່ຈິງຍ່ອມລົງສູ່ນະລົກ. ນີ້ຄືຄຳເພິ່ນໃຫ້ບອກ ໃຫ້ເວົ້າ ເພິ່ນໃຫ້ໂຕ້ດ້ວຍຄຳນີ້ໜຶ່ງເດ້. ໝາຍເຖິງວ່າເພິ່ນເຕືອນສະຕິເດ້ ເຂົ້າໃຈບໍ່ນີ້? ຄົນມາໄລ່ບຶມໆມານີ້ ເອົານີ້ເພິ່ນບອກ ເພິ່ນກໍບອກເລີຍ ອະພູຕະວາທີນິລະຍັງອຸປະຕິ ພວກທ່ານທັງຫຼາຍນີ້ ທີ່ກ່າວຖ້ອຍຄຳທີ່ໄມ່ຈິງ ພວກທ່ານທັງຫຼາຍຍ່ອມລົງສູ່ນະລົກ ມີນະລົກເປັນທາງໄປ. ແຕ່ວ່າເຂົາບໍ່ຟັງເອງ ມື້ທີສອງກໍເລີຍປະທານອີກຄຳໜຶ່ງ ເຂົ້າໃຈບໍ່ລະ? ໂຍວາປິກະຕະວານະກະໂຣຕິ ນີ້ກໍຄຳທີສອງ ຈັກບໍ່ນີ້? ຫຼັງຈາກນັ້ນມາກະ ຄວາມຈິງກໍຖືກເປີດເຜີຍອອກມາ ນາງມາຄັນທິຍະກໍຖືກຈັບໄດ້ ຫຼັງຈາກຂ້ານາງສາມາວະດີ ເຫັນບໍ່ລະ? ຕະຫຼອດທັງຜູ້ຖືກກ່າວຕູໃສ່ຮ້າຍ ຖືກກົນລວງຂອງພະເຈົ້າອຸເທນວ່າໃຫ້ມາຮັບໄອ້ລາງວັນເດີ ໄຫຼມາບັກ ເຫັນບໍ່ລະ? ກໍຂ້າຖິ້ມເບິດຄືກັນ ຈັ່ງຊັ້ນແລ້ວ ຊາດນີ້ກໍເປັນທຸກ ຊາດຕໍ່ໄປກໍຍິ່ງທຸກ ໄປຈັ່ງຊັ້ນ ນັ້ນແຫຼະ ຈຶ່ງວ່າ ນະຫິນະທຳມາປະລັດຖະ ໄປຈັບຕໍ່ກັນເອົາເດີ ຜູ້ໃດຢາກໄດ້ຄຳຈິງ ຈັບຕໍ່ເອົາ ເວົ້ານີ້ບໍ່ເວົ້າໃຫ້ເບິດ ຢາກບໍ່? ບໍ່ໄດ້ເວົ້າເບິດເດ້ ເຮົາກັກໄວ້ຢູ່ ເພາະວ່າຄຳນີ້ເຮົານຶກຍາມໃດຢາກມີຄົນເປັນແນວອື່ນໂລດ ເຮົາກໍເລີຍບໍ່ຢາກເວົ້າຄຳເຕັມມັນ ດັກໄວ້ສາກ່ອນ ຄືອັນນັ້ນແຫຼະ ຫຍັງ ຄາຖາອັນໃຫ້ຫຼວງປູ່ນັ້ນແຫຼະ ໃຫ້ບໍ່ໄດ້ເບິດເດ້ນັ້ນ ເທົ່າດຽວນີ້ຍັງບໍ່ຮູ້ຈັກກໍໄດ້ວ່າເຈົ້າຂອງບໍ່ທັນໄດ້ເບິດ ອິຕິປິໂສວິເສເສຫິ ເທົ່າດຽວນີ້ກໍບໍ່ທັນໄດ້ເບິດ ບໍ່ຮູ້ຈັກຊ້ຳເດ້ເດີ ມັນມີຄຳສຸດທ້າຍຢູ່ຄຳໜຶ່ງຢູ່ ບໍ່ໃຫ້ເບິດ ກໍຢາກຫົວ ຊິດຶງຂາຂ້ອຍ ພີ່ດຶງຂາຂ້ອຍ ອຸ້ຍ ຊິຕາຍວ່າໂດນ ລົມຂຸມອີປູ ດຶງຂາຂຶ້ນມາເລີຍ ເອົ້າ ອີ່ຫຼີຕິນ້ອຍ ເຈົ້າຈະບອກຄົນເດີ ຄິດພໍ້ໄດ້ກະເຊິ່ງຕະຫຼົກ ຢາກຫົວ ນັ້ນແຫຼະ ຄຳບາງຢ່າງເຮົາກໍກ່າວຄຳບໍ່ເບິດ ເພາະວ່າມັນເປັນຄຳຈິງ ຍິ່ງຄົນຊົງຊານຈະເລີນຊານນີ້ ຍິ່ງເວົ້າຄຳໃດຊິເປັນຄຳນັ້ນໂລດ ແຕ່ວ່າຂະໜາດວ່າເຮົາເວົ້າແບບບໍ່ມີເຈດຕະນາໃສ່ໃຜ ມັນກໍຍັງເປັນເດ້. ເປັນເພາະວ່າຜູ້ນັ້ນແທງຄວາມຄິດມາຫາເຮົາ ແມ່ນບໍ່ລະ? ມັນກໍຈະສະທ້ອນຄືນຂອງມັນເອງເດ້. ນັ້ນແຫຼະ ໃນຄວາມຄິດຂອງເຮົານີ້ບໍ່ເຄີຍມີການທຳລາຍບຽດບຽນ. ນີ້ຄືຄວາມບໍລິສຸດໃຈ ຈັກບໍ່? ບໍລິສຸດ ປົກກະຕິ ໄມ່ເຄີຍຄິດທຳລາຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ທັງມະນຸດ ແລະ ອະມະນຸດນັ້ນເອງ ບໍ່ມີເລີຍ. ເປດຜີກໍຊ່າງ ນີ້ເອີ້ນວ່າອະມະນຸດ, ສັດເດຍລະສານກໍຊ່າງ ເອີ້ນວ່າອະມະນຸດ, ເທວະດາອິນພົມກໍອະມະນຸດ ເຂົ້າໃຈບໍ່ລະ? ນີ້ຄືມະນຸດ ບໍ່ເຄີຍມີ. ນັ້ນແຫຼະ ຈັ່ງວ່າມັນເລີຍເປັນຄຳທີ່ຈິງ ຂະໜາດເວົ້າບໍ່ໄດ້ເຈາະຈົງຜູ້ໃດເລີຍນີ້ ບໍ່ມີ. ມັນກໍຍັງມີຜູ້ຊິບຫາຍ ຊິບຫາຍເພາະວ່າຄົນຜູ້ນັ້ນກໍ່ຄວາມຮູ້ສຶກບໍ່ດີມາໃສ່ເຮົາເອງເດ້ ແຕ່ວ່າເຮົາກໍບໍ່ຮູ້ຈັກດອກວ່າໃຜ ມັນຍັງຕາຍຫັ້ນນາ. ນັ້ນແຫຼະ ຊິບຫາຍລະ. ເວົ້ານີ້ພາກັນໄປຕໍ່ເອົາເອງ ແຕ່ວ່າເວົ້າບໍ່ເບິດ ຈັກວ່າເວົ້າບໍ່ໄດ້. ເຮົາເຊື່ອໝັ້ນຂອງເຮົາຢູ່ແລ້ວ ເຮົາກ່າວຢ້ຳຢູ່ໃດ ເຮົາໃສ່ມາຕະຫຼອດເນາະ. ເວລາຕົກທຸກໄດ້ຍາກ ຫຼືເວລາຈົນຕອກຈົນມຸມຈັ່ງຊີ້ ເຮົາຄິດເຖິງບາລະມີຕົວເອງທີ່ສັ່ງສົມມາ ທານ ສິນ ພາວະນາ ຕະຫຼອດທັງກຸສົນກຳດີທັງຫຼາຍນີ້ ຖ້າຊິເປັນຜູ້ໄດ້ນຳຜູ້ຄົນທັງຫຼາຍໃຫ້ເຂົ້າເຖິງທຳຂອງພະພຸດທະເຈົ້າ ໃຫ້ລອດປອດໄພ. ຖ້າບໍ່ມີບາລະມີ ບໍ່ມີບຸນພໍ ໃຫ້ມັນຕາຍ. ນີ້ມັນວ່າຈັ່ງຊີ້ອີ່ຫຼີເດ້ບາດນີ້ ຢາກບໍ່ລະ? ຖ້າບໍ່ມີບາລະມີພໍຊິນຳຄົນໄດ້ ໃຫ້ຕາຍຊະ ຢ່າຢູ່ໂດຍປາສະຈາກປະໂຫຍດ. ຖ້າຈະມີປະໂຫຍດຢູ່ກໍໃຫ້ມີຊີວິດຢູ່ ຖ້າບໍ່ມີປະໂຫຍດຫຍັງກໍໃຫ້ຕາຍນີ້. ເພາະຄວາມຕາຍນີ້ມັນເປັນທຳມະດາຢູ່ແລ້ວ ນັ້ນແຫຼະ. ມັນບໍ່ຕາຍເດ້ລະ ແຕ່ວ່າຢາກຕາຍ ຢາກຕາຍເດ້ແຕ່ລະມື້ນີ້. ໂອ້ຍ ມັນຕາຊັງຄືຫຍັງເດ້ ຕື່ນຂຶ້ນເມື່ອໃດກໍ ເອົ້າ ຍັງຢູ່ເນາະ ໂອ້ຍ ຊັງຄືຫຍັງນີ້ ຄ້ານກິນເຂົ້າເນາະ ຈັ່ງຊີ້. ຄົນທັງຫຼາຍມີຄວາມສຸກກັບສິ່ງທີ່ມີ ສະແຫວງຫາກັນເຫຼືອເກີນເນາະ ເພື່ອໃຫ້ເກີດຄວາມມີເນາະ ແມ່ນບໍ່ຊັ້ນ? ສ່ວນພະອະລິຍະເຈົ້າມີຄວາມສຸກກັບສິ່ງທີ່ໄມ່ມີ ເຂົ້າໃຈບໍ່? ພະອະລິຍະເຈົ້າທັງຫຼາຍນີ້ ເປັນຜູ້ມີຄວາມສຸກກັບສິ່ງທີ່ໄມ່ມີ. ສ່ວນສັດທັງຫຼາຍມີຄວາມສຸກກັບສິ່ງທີ່ມີ ເຂົ້າໃຈບໍ່ລະ? ຖ້າສູມີລົດສູກໍດີໃຈເນາະ ຖ້າສູມີເງິນ 100 ລ້ານ 1,000 ລ້ານ ສູຍັງດີໃຈ ແມ່ນບໍ່ຊັ້ນ? ຈັ່ງຊັ້ນແຫຼະ. ສັດທັງຫຼາຍສະແຫວງຫາ ແລ້ວກໍມີຄວາມສຸກກັບການໄດ້ມາໃນສິ່ງທີ່ມີ. ອະລິຍະເຈົ້າທັງຫຼາຍສະແຫວງຫາສິ່ງທີ່ມີ ແລະ ມີຄວາມສະຫງົບສຸກສັນຕິ ເຖິງສັນຕິບົດກັບສິ່ງທີ່ໄມ່ມີ ຕ່າງກັນເດີ້. ຄົນບໍ່ມີອີ່ຫຍັງເລີຍ ມັນຊິເອົາທຸກມາຈາກໃສດຽວນີ້ເນາະ? ບໍ່ມີແນວຫ່ວງແໝ ນິດໜຶ່ງໜ້ອຍໜຶ່ງກໍບໍ່ມີເດ້ລະ. ຈັ່ງວ່າພວກເຮົາປະຕິບັດໄປເຖາະ ຖ້າຜູ້ໃດເຖິງຄວາມຈິງອັນສູງສຸດແລ້ວ ຄວາມຈິງອັນສູງສຸດກໍຕ້ອງອາໄສນີ້ແຫຼະ ທານ ສິນ ພາວະນາທີ່ເຮົາເຮັດຢູ່ດຽວນີ້ນະ ໄປເລື້ອຍໆ ຄືການສະຫຼະສິ່ງທີ່ມີ ເຂົ້າໃຈບໍ່ນີ້? ອາຫານ ຢາຮັກສາໂລກ ເຄື່ອງນຸ່ງຫົ່ມ ທີ່ຢູ່ອາໄສ ຕະຫຼອດທັງເຄື່ອງອຳນວຍຄວາມສະດວກສະບາຍຫຼາຍໆຢ່າງ ຫຼືຊິແປປ່ຽນອອກເປັນເງິນ ແມ່ນບໍ່ລະ? ຈັ່ງຊີ້ ສະຫຼະສິ່ງທີ່ມີຢູ່ນີ້ເພື່ອເບິ່ງຄວາມເຫັນແກ່ຕົວຂອງຕົວເອງເດ້ ເປັນເຈົ້າຂອງບໍ່? ຫວັງແລກຫຍັງຊື້ຫຍັງ? ເງິນທຳມະດາມັນຊື້ນັ້ນຊື້ນີ້ ບາດນີ້ເຮົາຊິເອົາເງິນຊື້ບຸນຕິ? ຊິເອົາເງິນຊື້ສະຫວັນແມ່ນບໍ່? ແມ່ນບໍ່ລະ? ຊິເອົາເງິນຊື້ມັກຜົນນິບພານແມ່ນບໍ່? ບໍ່ແມ່ນ. ເຮົາເບິ່ງຄວາມເຫັນແກ່ໂຕຂອງເຮົາ ເຮົາຍັງປາດຖະໜາ ເຮົາຍັງມຸ່ງຫວັງສິ່ງໃດ? ການທຳບຸນທຳທານ ຫຼືການເປັນທານແລ້ວຫວັງຜົນໃນທານ ມີຄວາມຜູກພັນໃນຜົນແຫ່ງທານ. ຜູກພັນໝາຍເຖິງວ່າຈໍ່ຢູ່ວ່າກູຊິໄດ້ຕາມນີ້ຕາມນີ້ ເຈົ້າວ່າລະ? ມຸ່ງການສັ່ງສົມໃນຄວາມຢາກໄດ້ ຢາກໄດ້ຫຍັງ? ຢາກໄດ້ເບິດນັ້ນແຫຼະ ອີ່ຫຍັງກໍດີ. ຢາກເປັນຫຍັງ? ຢາກເປັນຜູ້ມີອິດທິພົນ ແລະ ສູງສຸດ ມີອຳນາດ ເຂົ້າໃຈບໍ່ລະ? ນັ້ນແຫຼະ ຢາກໄດ້ຢາກເປັນຈັ່ງຊັ້ນ. ທານນັ້ນເລີຍບໍ່ເກີດກາຍເປັນບຸນ ທານນັ້ນເລີຍເກີດກາຍເປັນທານຢ່າງເປດ ຈັກວ່າຊັ້ນ. ມີຄຳເວົ້າໜຶ່ງ ຜູ້ໃດຢາກເຫັນເປດໄປເບິ່ງຢູ່ໃນວັດ. ຖ້າເຮົາຟັງແບບຫຍາບໆ ເຮົາກໍຊິບໍ່ເຂົ້າໃຈເນາະ. ຖ້າເຮົາຟັງຢ່າງເລິກເຊິ່ງກໍແປເອົາຕົວະ. ພວກເຈົ້າໄປໃຫ້ທານຮັກສາສິນນີ້ ພວກເຈົ້າໄປໃຫ້ທານເພື່ອຫຍັງ? ພວກເຈົ້າຮັກສາສິນເພື່ອຫຍັງ? ແມ່ນບໍ່ລະ? ໃຫ້ທານເພື່ອເປັນເສດຖີ ນັ້ນເປັນເປດແລ້ວ ແມ່ນບໍ່ລະ? ເອົາຂອງໜ້ອຍໄປແລກຂອງຫຼາຍ ເອົາ 100 ໄປແລກລ້ານ ແມ່ນບໍ່? ມັນບໍ່ແລກແຄ່ນັ້ນເດ້ ແລກສຸຂະພາບພ້ອມ ຢ່າໃຫ້ເຈັບ ຢ່າໄຂ້ ຢ່າໃຫ້ປ່ວຍ ໃຫ້ສຸກສົມຫວັງຕະຫຼອດ ໃຫ້ລູກໃຫ້ເຕົ້າ ມາແລກໃຫ້ເພິ່ນຜູ້ດຽວບາດນີ້ ລູກເຕົ້າເຫຼົ່າຫຼານຜູ້ຂ້າ ບຸນຮັກສາເທວະດາຄຸ້ມຄອງ ໃຫ້ໃຫຍ່ຂຶ້ນມາ ໃຫ້ເປັນເຈົ້າເປັນນາຍ ເປັນນັ້ນເປັນນີ້ ສາລະພັດນັ້ນ. ຄຳເວົ້ານີ້ມັນມີຄວາມລະອຽດເລິກເຊິ່ງຢູ່ເດ້. ຢາກເຫັນຜີເຫັນເປດ ໄປເບິ່ງໃນວັດເດີ ນະ ແມ່ນຄວາມເພິ່ນເດ້. ແຕ່ວ່ານີ້ລະດັບປັນຍາແດ່ ບໍ່ແມ່ນລະດັບຕາສິນ ບໍ່ຈັກ ອັນນີ້ບໍ່ມີປັນຍາສະໝອງຈັກເມັດເນາະ. ຂະໜາດຂຸດຂຶ້ນມາພໍແຮງເດ້ ຈັ່ງຊັ້ນແຫຼະ ແຫຼະ ເຂົ້າໃຈຄຳວ່າ ຄົນທຸກຄົນສະແຫວງຫາສິ່ງທີ່ຍັງໄມ່ມີເນາະ ເພື່ອໃຫ້ເກີດມີ ແລະ ມີຄວາມສຸກກັບສິ່ງທີ່ມີ. ແຕ່ອະລິຍະເຈົ້າສະແຫວງຫາສິ່ງທີ່ໄມ່ມີ ແລະ ມີຄວາມສຸກກັບສິ່ງທີ່ໄມ່ມີ. ນັ້ນແຫຼະ ຈັ່ງຊັ້ນແຫຼະ ມັນຕ່າງກັນບໍ່ລະ? ອະລິຍະເຈົ້າສະຫຼະແມ່ນບໍ່? ບໍ່ໃຫ້ມີຫຍັງຈັກຢ່າງຕິດຂັດ. ສ່ວນສັດທັງຫຼາຍຍ່ອມສະແຫວງຫາ ແລ້ວກໍຕິດຢູ່ໃນໂລກ ເພາະມັນຕິດສິ່ງທີ່ມີຢູ່ເນາະ. ນັ້ນແຫຼະ ສູງສຸດຄືບໍ່ມີຫຍັງເດ້. ນັ້ນແຫຼະ ປະຕິບັດທຳ ເຈົ້າຊິປະຕິບັດກໍຊ່າງ ແບບໃດກໍຊ່າງ ໝາຍເຖິງກຳມະຖານເຈົ້າຊິ 40 50 ກໍຕາມ ສະຫຼຸບແລ້ວ ເຈົ້າຍັງມີຫຍັງຕິດຄ້າງໃນໃຈຢູ່ບໍ່? ຍັງມີຫຍັງເປັນຈຸດເປັນຕ່ອມຢູ່ບໍ່? ຈັກວ່າລະ ແຄ່ຈຸດດຽວ ແຄ່ເມັດຫີນເມັດຊາຍ ບໍ່ ເມັດຫີນໃຫຍ່ໂພດ ເອົາເມັດດິນເນາະ ແຄ່ຂົນແຫ່ງປາຍຈາມາຣີນີ້ ຮູ້ຈັກຈາມາຣີບໍ່ບາດນີ້? ຂົນກວາງ ຈາມາຣີແປວ່າກວາງ ຈັ່ງຊັ້ນແຫຼະ ມັນນ້ອຍຂະໜາດໃດ ຄັນຈາກຂົນຈາມາຣີເນາະ ມັນໜ້າຊິນ້ອຍກວ່າປາຍເຂັມຢູ່ເດ້ ແມ່ນບໍ່ແທັກຊີ? ມຶງເຄີຍເຫັນກວາງບໍ່ດຽວນີ້? ເຄີຍເຫັນຕົວຈິງມັນບໍ່ດຽວນີ້? ມຶງບາຍໆເບິ່ງບໍ່? ບໍ່ໄດ້ບາຍ ມຶງບໍ່ໄດ້ບາຍກໍແລ້ວກັນນາ ກູໄດ້ບາຍເດ້ກູ ນັ່ງພິງກ້ອນຫີນຢູ່ນີ້ ໂປກ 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 ມາແຕ່ໄກໆພຸ້ນ ໃກ້ເຂົ້າມາ ໃກ້ເຂົ້າມາ ກວາງຜູ້ ຈັ່ງຊັ້ນແຫຼະ ແລ້ວມາໂປກປອກຢູ່ໃກ້ໆ ມາຮອດກັນ ບໍ່ເຮັດຫຍັງ ເອົາປາກເລຍຕີນ ຢືນພິງ ເຂົ້າໃຈວ່າຢືນພິງກ້ອນຫີນ ພິງໆ ນັ່ງໆ ເນີງໆ ຫັ້ນນາ ເລຍໄປເລຍໄປ ກໍຄຸບເຂົ່າລົງເລີຍບັດນີ້ ກໍເອົາໂຕມາຖູ ກໍເລີຍບາຍເບິ່ງ ກູກໍເອົາມາເບິ່ງຈັ່ງຊີ້ ກູເລີຍຄິດພໍ້ຕອນນີ້ ກູເລີຍເອົາມາເວົ້າ ຮູ້ຈັກວ່າລະ ກວາງມັນຮ້ອງຈັ່ງຊັ້ນອີ່ຫຼີເດີ ຈັກມັນຊິແປຄວາມໝາຍວ່າຈັ່ງໃດລະ ໂປກໆ ມາແຕ່ໄກໆ ກວາງໜຸ່ມ ນັ້ນແຫຼະ ກໍເລີຍເອົາມາທຽບ ມັນຄິດອອກກໍເລີຍເວົ້າຊື່ນີ້ແຫຼະ. ບໍ່ແມ່ນແຕ່ກວາງແລ້ວ ຫຼາຍຢ່າງຢູ່ເດ້ມາຢູ່ນຳ ແປກປະຫຼາດວ່າ ເສືອກັບກວາງຢູ່ນຳກັນໄດ້ ນອນຢູ່ຂ້າງຕີນທາງ ນອນນຳກັນນີ້ແຫຼະ ນັ້ນແຫຼະ ຈັ່ງຊັ້ນເດ້. ເສືອກໍຮູ້ ເປັນຫຍັງຄືບໍ່ຮູ້? ນັ້ນລະກໍມີ ບາຍເບິ່ງຢູ່ ຢ້ານຢູ່ບໍ່? ບໍ່ ຖ້າຢ້ານກໍແລ່ນຕົວະປານນັ້ນ. ຢູ່ເຂົາໃຫຍ່ ອັນນີ້ຢູ່ເຂົາໃຫຍ່ ປະມານນັ້ນແຫຼະ. ສ່ວນຢູ່ອັນພູພານ ເຫັນແຕ່ຊ້າງ ຊ້າງກໍຊ້າງລ້ຽງດອກ ບໍ່ເປັນຕາຢ້ານດອກ ເຮົາເວົ້າກັບມັນຮູ້ເລື່ອງຢູ່ ແຕ່ເວົ້າບໍ່ມ່ວນໆເດ້ກັບມັນເດ້. ເວລາເພິ່ນຫາລາວກິນອັນນັ້ນນີ້ ແຊບບໍ່ອ້າຍເອີຍ ຫັນມາຍິ້ມເດ້. ຈື່ໄວ້ເດີ ພວກໃດໄປເວົ້າບໍ່ມ່ວນນະ ມັນສູນເດີ. ຖ້າມັນຫູປຶ້ງຂຶ້ນ ເຮັດຕາມິງກິ້ງ ລະວັງພວກນັ້ນ. ເປັນຈັ່ງໃດອ້າຍ ມື້ນີ້ກິນອີ່ມບໍ່ ແຊບບໍ່? ຫັນມານີ້ຍິ້ມເດ້. ຕາກໍເຮັດຕາຫວານໆໃສ່ເຮົາ ແລ້ວຫູກໍວິວເດ້. ຖ້າປະເພດໄປດ່າໄປດູຖູກ ລະວັງ ພວກຫູກຶ້ງຂຶ້ນ ເຮັດຕາພີວີໃສ່ລະ ມຶງແລ່ນໂລດບາດນີ້. ແຮ່ນໆໃສ່ໂລດແຫຼະ. ນັ້ນແຫຼະ ກໍເປັນໝູ່ກັນໄດ້ຈັ່ງຊັ້ນ. ແຕ່ວ່າໂຕໜັກສຸດຢູ່ໃສວະ? ກໍຢູ່ພຸ້ນຄືກັນ ກໍຢູ່ເຂົາໃຫຍ່ຄືກັນ. ຢູ່ເຂດໃດລະ ບໍ່ຮູ້ຈັກເຂດດອກ ເພາະວ່າມັນບໍ່ມີບ້ານ ບໍ່ມີອີ່ຫຍັງຢູ່ແຖວນັ້ນ. ໂຕນີ້ເປັນຝູງມາເລີຍ ໂຕນັ້ນ 10 ກວ່າ ແຕ່ວ່າເຮົານັ່ງ ຢາກວ່າ ເຮົານັ່ງສະມາທິນີ້ແຫຼະ ບາດນີ້ ນັ່ງແບບຮູບແບບມັນນີ້ແຫຼະ ນັ່ງ ຊ້າງໂຕໃຫຍ່ກວ່ານັ້ນມາທາງຫຼັງເຮົາ ອັນພວກນັ້ນ 11 12 ໂຕ ບັກຫ່ານັ້ນ ພາໝູແລ່ນບຶ້ມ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 ມາຮອດ ໂຕນີ້ກໍແລ່ນກວມເຮົາໄວ້ ໃຫຍ່ຢູ່ເດ້ ໃຫຍ່ຄືຫຍັງນີ້ ຫົວເຮົາກໍຍັງບໍ່ຈຸໄດ້ນະ ທ້ອງມັນ ມາຮອດມັນເອົາອັນດັນໄປ ລົ້ມຫງາຍຫຼັງ ຂີ້ແຕກປູ້ອັນໜຶ່ງ. ມັນກໍແງ່ງໃສ່ກັນນັ້ນແຫຼະ ແຮ່ນໆໃສ່ກັນນັ້ນແຫຼະ. ພວກນັ້ນກໍຫງອຍໜີໄປເດ້ ແປກຢູ່ອັນນີ້. ອັນນີ້ກໍມີຢູ່ ຈັກຊິເອີ້ນວ່າຕຳບົນອຳເພີໃດຢູ່ແລ້ວ ໝ່ອງຫັ້ນ ຂອງບໍ່ຈັກທີບຈັກແດນຫຍັງ ຮູ້ຈັກແຕ່ວ່າຢູ່ດົງເຂົາໃຫຍ່ນັ້ນແຫຼະ ພະຍາໄຟພະຍາເຢັນເຂົານັ້ນແຫຼະ. ໝ່ອງຫັ້ນ ເສືອກໍມີຫຼາຍ ເສືອກໍມີຫຼາຍ. ນີ້ແຫຼະ ນີ້ກໍພຽງແຕ່ປະສົບການນິດໜ້ອຍນະ. ມັນກໍຊື່ໆຢູ່ເດ້ລະ ແຕ່ຊິພູດເຖິງວ່າອາລົມມີຢູ່ບໍ່ມີ ຊື່ໆຢູ່ ກໍເບິ່ງຊື່ໆ ກໍຮູ້ກໍເຫັນຢູ່ນີ້ ກໍຮູ້ຢູ່ວ່າມັນມາເຮັດຫຍັງ ກໍເຂົ້າໃຈໃນຄວາມໝາຍການກະທຳສະແດງຂອງໂຕນັ້ນຢູ່ ກັບໝູ່ 10 ກວ່າໂຕນັ້ນ 11 12 ແຕ່ວ່າຜູ້ຢືນກວມຢູ່ນີ້ ເຂົາໄປຫວິດແລ້ວ ຈັ່ງຍ່າງອອກໜີເດ້. ທົດລອງເບິ່ງເດີ ຕາສິງ ທົດລອງເບິ່ງເດີ. ຈັ່ງຊັ້ນແຫຼະ ທັງເບິດກໍຄືເຮົາເບິ່ງອາລົມເຈົ້າຂອງ ອາລົມນີ້ບໍ່ມີຄຳວ່າພໍໃຈຫຼືບໍ່ພໍໃຈ ນັ້ນແຫຼະຄືທີ່ສຸດຂອງມັນ ທີ່ສຸດຂອງທຳ ທີ່ສຸດຂອງເບິດທຸກຢ່າງ. ອາລົມຄວາມພໍໃຈແລະບໍ່ພໍໃຈ ດີໃຈຢູ່ບໍ່ ຊ້າງມາກວມໄຫ້ນີ້ ກໍບໍ່ ຊື່ໆຢູ່. ເສຍໃຈຫຼືບໍ່ພໍໃຈຢູ່ບໍ່ ກັບທີ່ພວກ 11 ໂຕ 12 ໂຕນັ້ນແລ່ນມາຊິຂ້າເຮົານັ້ນ ກໍບໍ່. ນັ້ນແຫຼະ ທີ່ສຸດຂອງມັນກໍຢູ່ໝ່ອງດຽວກັນສະເໝີກັນ ແຕ່ວິທີຂອງໃຜຂອງມັນກໍບໍ່ເປັນຫຍັງ ແລ້ວແຕ່ກຳມະຖານກໍມີເຖິງ 40 ຢ່າງ ນອກນັ້ນກໍຍັງມີອີກນະ. ຈັ່ງວ່າເວົ້າໃຫ້ຟັງແດ່ແນວມື້ນີ້. ອັນນີ້ພະພຸດທະເຈົ້າເຮົາຜະເຊີນມາກວ່ານັ້ນຕົວະເນາະ. ຕົ້ນສະບັບນີ້ຫັ້ງໜັກກວ່າໝູ່ເດ້. ເພິ່ນເປັນເຈົ້າຟ້າມະຫາກະສັດ ສະຫຼະອອກ ໄປຫານອນນຳດົງນຳປ່າ ຄິດວ່າມັນຊິບໍ່ມີຍຸງຕິ? ມີເດ້. ແລ້ວບໍ່ແມ່ນເວົ້າເອົາແຕ່ຄວາມອັນດີໆເດ້. ຍຸງກໍມີ ປີງໂຄກກໍມີ ຕົວນ້ອຍໆໜຶ່ງເດ້. ຈັກມັນຂຶ້ນຂາມາຍາມໃດແລ້ວ. ເຫັນເຂົາວ່າມັນດີດມາ ຈັກບໍ່ເຫັນດີດຄືກັນ ແຕ່ມັນຂຶ້ນມາແລ້ວ ແລ້ວຕ້ອງຟ້າວໜີເດ້. ຈັ່ງຊັ້ນແຫຼະ ຂອງເຮົາມີແນວກັນເນາະ. ຟ້າວໜີ. ໝາປ່າລຸ້ນໃຫຍ່ກໍມີເດ້ ແຕ່ວ່າມັນຄ້າຍໆກັບພັນອາໄສຂ້ຽວເດ້ ແຕ່ວ່າໃຫຍ່ໆ ໝາປ່າ ບໍ່ແມ່ນໝາປ່າຈອກ ໝາຈອກ ອັນນັ້ນມັນໝາຈອກ ອັນຈອກ ຈອກ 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 ອັນກອກ ອອກ ອອກ ແອກ ແອກ ທັງນັ້ນທັງນີ້ ອັນນີ້ໝາຈອກ. ແຕ່ພວກນີ້ຫອນຂຶ້ນເປັນຕາຢ້ານຄືຫຍັງນີ້ເດີ. ອັນ ອ້າວ ນັ້ນນະ ໂອ້ຍ ແລ້ວສະແດງເບິດທຸກຢ່າງນະກູນີ້. ມັນຫອນເປັນຕາຢ້ານ ຕາຢ້ານເດ້. ໝາປ່າ ອັນ ໝາປ່າຂາວ ນັ້ນລະ ກໍມີ ກໍພວກນັ້ນກໍມາເດ້. ພວກໃຫຍ່ນັ້ນແຫຼະມາຫາ ແຕ່ວ່າພວກນ້ອຍບໍ່ມາຫາ ແຕ່ໄດ້ຍິນສຽງສາກ່ອນ ພວກຈອກໆແຈກໆ ນັ້ນຈັ່ງໜຶ່ງ ຍິນຢູ່ຈອກໆແຈກໆ ນັ້ນ ແຕ່ຖ້າພໍແຕ່ຍິນສຽງຕົວໃຫຍ່ບືນ ພວກນີ້ໜີເດ້ ແປກຢູ່. ມັນກໍມາຫາເຮົານັ້ນແຫຼະ ມັນກໍແຫງນເບິ່ງໜ້າຊື່ໆ ກໍຍ່າງໜີ. ທີ່ຈິງມີຫຼາຍກວ່ານີ້ ແລ້ວແຕ່ມັນຊິເວົ້າ. ທັງເບິດນີ້ ຖ້າພວກເຮົາໄປເຈີແນວຈັ່ງຊີ້ ຊິເປັນແນວໃດ? ຂະໜາດຢູ່ໃນວັດແທ້ໆກໍເລີຍ ກໍຍັງຢ້ານຜີຢູ່ເນາະ ຢູ່ເປັນຮ້ອຍເນາະ ຍັງຢ້ານວ່າ ໂອ້ຍ ຜີມາດຶງຂາ ຜີມາຈັບແອວ ຜີມາຕົບ ມາປຸກ ຕີໜ້າຕ່າງ ດຶງຂາ ດຶງທ້ອງ ໂອ້ຍ ອັນນັ້ນເປັນໂຕຍ່າງກຶກຊຶກກຶກຊຶກມານີ້ ມັນຄົນລະເລື່ອງກັນແທ້ໆເດ້ ແມ່ນບໍ່ລະ? ບໍ່ພາວະນາໂລດ ມັນຕົບຫົວນີ້ ເບີດກະໂຫຼກມັນໂລດໄປກໍໄດ້ນະ. ທຸກຄົນ ແຕ່ຈິດຄວາມຄິດຂອງເຮົາຊົງອາລົມເປັນກຸສົນ ຄິດຄຳວ່າກຸສົນ ຄິດທີ່ບໍ່ບຽດບຽນທັງເບິດນັ້ນແຫຼະ ຮຽກວ່າກຸສົນ. ຊົງຊານກໍເປັນກຸສົນຢູ່ແລ້ວ ຢູ່ກັບລົມຫາຍໃຈ ຢູ່ກັບຄຳບໍລິກຳພາວະນາ ຢູ່ການສວດມົນ ຢູ່ກັບອ່ານໜັງສືທຳມະ ຟັງທຳມະ ພະຍາຍາມທ່ອງບົດຕ່າງໆ ໃນບົດສວດມົນຕ່າງໆ ນີ້ກໍເປັນກຸສົນຢູ່ແລ້ວ ບໍ່ເປັນຫຍັງ. ແຕ່ຖ້າຄິດເພີນໄປແນວອື່ນໄປ ມຶງລະວັງ ປົວະໂລດແລ້ວບາດນີ້. ບໍ່ເຈີອັນໜຶ່ງກໍເຈີອັນໜຶ່ງແຫຼະ ແລ້ວຫຼິ້ນງານມັນໂລດ ບໍ່ຫ້າມເດ້ ຈົກຕັບມັນໂລດ. ມາທຽບເອົາ ທຽບວ່າລະຫວ່າງເພິ່ນຢູ່ຜູ້ດຽວ ຈັກກິນຫຍັງເນາະ ຄິດພໍ້ຢູ່ບໍ່ແນວຊັ້ນ? ຍຸງກໍຫຼາຍ ແນວກິນກໍບໍ່ຄ່ອຍມີເດ້ ກິນໄປທົ່ວທີບເດ້ ໃບໄມ້ໃບໄມ້ ອັນໃດກິນໄດ້ນຳໄປເບິດເດ້. ທັງຫັ້ນແຫຼະ ຕ່າງກັນບໍ່ລະ? ຍຸງກໍມີ ໝ່ອງໃດມີປີງ ໂອ້ ບໍ່ໄດ້ ຕົວນີ້ດົງປີງກໍຕ້ອງໜີເດ້ ປີງໂຄກນັ້ນນະ ຕົວນ້ອຍໆດອກ ດຶງອອກ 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 ກໍຟ້າວໜີຫັ້ນຕົວະ ໜີໄປໝ່ອງອື່ນພຸ້ນເດ້ ຈັ່ງດຶງອອກໄດ້. ນັ້ນລະ ນ້ຳກໍບໍ່ໄດ້ອາບ ກໍພໍດີກໍເປັນຄົນຂີ້ຄ້ານອາບນ້ຳຢູ່ ມັກຢູ່ໝ່ອງນີ້ ແຂ້ວກໍບໍ່ໄດ້ແປງ ເທິງຂີ້ຄ້ານອາບນ້ຳຢູ່ແລ້ວ ມັກຢູ່ໝ່ອງນີ້ລະ ມັກໝ່ອງບໍ່ໄດ້ອາບນ້ຳນັ້ນແຫຼະ. ແຕ່ວ່າທຳທ່າວ່າ ໂອ້ຍ ມັນບໍ່ມີນ້ຳອາບ ຕັ້ງແຕ່ເຈົ້າຂອງຂີ້ຄ້ານພ້ອມ ຈັ່ງຊີ້ແຫຼ້ວ. ບາດນີ້ພວກເຮົາເດ ເລືອກກິນເອົາຢູ່ວ່າຊັ້ນ ດົມເບິ່ງຊະກ່ອນຫັ້ນລະຄົນ ອຸ້ຍ ອັນນີ້ບໍ່ແຊບ ວ່າເດ້ເນາະ ເອີຍ ອັນນີ້ເຮັດໃໝ່ໂພດ ວ່າເດ້. ແມ່ນຫຼືບໍ່ແມ່ນລະ ພວກແມ່ຊີນີ້ເນາະ ເອົາໄປເລືອກກິນ ຈັ່ງຊັ້ນແຫຼ້ວ. ອັນນີ້ບໍ່ແຊບ ໂອ້ຍ ອັນນີ້ອັນນັ້ນ ອັນນີ້ອັນນັ້ນເດ້. ໂອ້ຍ ແຊບບໍ່ແຊບ ຜ່ານລີ້ນລົງໄປແລ້ວ ມັນຊິມີລົດຊາດບໍ່? ປານນັ້ນວ່າກິນເພື່ອຍັງອັດຕະພາບໃຫ້ເປັນໄປໃນການໃຝ່ຫາທຳ ປະຕິບັດທຳເນາະ. ແຕ່ວ່າມັນ ໃຄແຕ່ວ່າລາວບໍ່ດົມບໍ່ ດົມຢູ່ເດ້ເນາະ ຄືນັ້ນ ທຳທ່ານອນຫຼັບ ໂອ້ຍ ຂິວ ຍາຍປ້ອມ ເລື່ອງແນວກິນກະດົມເດ້ ບໍ່ທຳມະດາເດ້ ໂອ້ຍ. ອັນນີ້ເປັນຕາແຊບຢູ່ ແນວເພິ່ນມັກນັ້ນແຫຼະ ແຕ່ວ່າດົມເບິ່ງແລ້ວກັນ ໂອ້ຍ ຂິວໂພດ ບໍ່ເອົາ. ໂອ້ຍ ແຕ່ລະຄົນເດ້ວ່າ ມີຮອດດົມເບິ່ງແໝ. ເອົາແລ້ວ ເລືອກ ກະເຫັນພວກເຈົ້າຮູ້ຈັກຄົນຜ່ານລີ້ນລົງໄປແລ້ວ ລົງລຳຄໍແລ້ວ ມັນບໍ່ມີລົດຊາດເດ້ ພວກເຈົ້າຊິໄປຕິດຫຍັງນີ້. ນັ້ນແຫຼະ ເຫັນບໍ່ ເວລາເພິ່ນສັນເຂົ້າ ເພິ່ນເປັນຫຍັງຄືໃຫ້ເຮົາພິຈາລະນາອາຫານ ຮູ້ຈັກບໍ່ລະ? ພິຈາລະນາອາຫານ ພິຈາລະນາໂທດມັນພ້ອມເດ້. ເພິ່ນລະອຽດລະອໍ ຄືຫຍັງເປັນຫ່ວງສຸຂະພາບເຮົາເດ້ ປະຕິສັງຂາ ໂຍນິໂສ ປິນທະປາຕັງ ປະເສວາມິ ນີ້ ເພິ່ນໃຫ້ເຮົາກິນຢ່າງລະມັດລະວັງ ມີກ້າງບໍ່ ມີອັນນັ້ນນີ້ບໍ່ ແລະອາຫານທີ່ມັນເປັນຂອງດິບ ມັນຊິກ່ຽວກັບໂລກພະຍາດ ອາຫານເນື້ອບາງຊະນິດຈັ່ງຊີ້ ມັນກໍເຮັດໃຫ້ມີກຳລັງມາກ ເພີ່ມຂຶ້ນກໍມີ ເພິ່ນໃຫ້ເຮົາພິຈາລະນາແບບນັ້ນນະ ແລ້ວກໍກິນພຽງແຄ່ຢ່າໃຫ້ມັນອີ່ມ ຮູ້ຈັກບໍ່ລະ? ຢ່າໃຫ້ມັນອີ່ມໂດຍອາຫານເປັນຄຳໆ ເປັນກ້ອນໆ ກະວ່າເຕີມນ້ຳລົງໄປຊິພໍດີກັນເປະນີ້ພໍ ເຂົ້າໃຈບໍ່ລະ? ນີ້ຕ່າງຫາກນະ ບໍ່ແມ່ນດົມເບິ່ງຂິວໂພດ ຍາຍປ້ອມ ທຳທ່າກົ້ມກະຈອນ ດົມເບິ່ງ ອັນນີ້ພໍດີນີ້ ຫອມ ຈັ່ງຊັ້ນແຫຼ້ວ ມານຳກັນກັບຍາຍກອງ. ຕອນນີ້ໄປຍາກແລ້ວ ເພາະວ່າຫຍັງ? ໂອ້ຍ ສະແຕກຫຼາຍ ອ້ວນ ຍ່າງຕຸກຕັກ ຕຸກຕັກ ເພາະວ່າຫຍັງ? ໜັກໄຂມັນ ເບຣກບໍ່ຢູ່ ຄວາມແຊບເນາະ. ຈັ່ງຊັ້ນແຫຼ້ວ ຂິວບໍ່ຂິວກູບໍ່ຮູ້ອັນນັ້ນ ແຕ່ຜູ້ນັ້ນ ໂອ້ຍ ຂິວເວີຍ ກູບໍ່ເອົາ ຜູ້ໜຶ່ງກູບໍ່ຮູ້ລະ ນຳຢ່າງດຽວ ຍ່າງກໍຊິໄປບໍ່ເປັນແລ້ວ ຕຸກຕັກ ຕຸກຕັກໄປແລ້ວ ນັ້ນແຫຼະ. ເບິ່ງແດ່ ມັນເປັນໂທດບໍ່ເປັນໂທດ ຈັກວ່າລະ ອາຫານກໍເລີຍ ອັນນີ້ມັນເປັນໄຂມັນແນວໃດ ແນວໃດກໍເບິ່ງສຸຂະພາບໄປນຳຕົວະ. ກິນຫຼາຍກໍມີໂລກມາກ ເຫັນບໍ່? ກິນກໍໃຫ້ມັນພໍດີຕົວະ. ຢ່າງໜຶ່ງກໍຄືເພິ່ນໃຫ້ເຮົາພິຈາລະນາວ່າ ເລີຍ ลิ้ນເຂົ້າໄປແລ້ວນີ້ ບໍ່ມີລົດຊາດ ຈັກບໍ່ນີ້? ທຸກຢ່າງນັ້ນແຫຼະ ກິນເພື່ອຍັງອັດຕະພາບໃຫ້ເປັນໄປ ເພື່ອບັນເທົາທຸກຂະເວທະນາອັນເກີດຈາກການແສບທ້ອງ ເກີດຈາກຄວາມຫິວຊື່ໆ ປ້ອງກັນໝ່ອງນີ້ຊື່ໆດອກ. ພຸ້ນ ແນວເພິ່ນພິຈາລະນາເຂົ້າແທ້ໆ ສາເຫດທຸກພຸ້ນ ຄວາມຢາກຂອງເຮົາ ຕັນຫາອຸປາທານເຮົາ ຈັກວ່າລະ ໂຕດີເດ້. ການໃຊ້ຜ້າກໍເໝືອນກັນ ເຄື່ອງຢູ່ ເຄື່ອງຫົ່ມ ບໍ່ຕ້ອງໄປຫາອັນທີ່ມັນມີລາຄາ ບໍ່ຕ້ອງໄປຫາອັນ ກໍແຄ່ວ່າມັນປ້ອງກັນຮ້ອນໜາວໄດ້ ຫຼືບໍ່ແພ້ຜື່ນຄັນກັບຕົນກັບກາຍມື້ນີ້ນະ ຈັກບໍ່ລະ? ກໍພິຈາລະນາໃສ່ຄືພະເອົາຕົວະ ຈີວະລັງປະຕິເສວາມິ ຄືກັນຕົວະ ແມ່ນບໍ່ລະ? ເພິ່ນໃຫ້ໃສ່ພິຈາລະນາຜ້າຈີວອນນີ້ ພວກເຮົາກໍພິຈາລະນາແບບດຽວກັນນັ້ນແຫຼະ ທີ່ຢູ່ອາໄສກໍພໍກັນແດດ ກັນຝົນ ກັນລົມ ກັນຫຍັງ ບໍ່ຕ້ອງໄປປະດັບປະດາມັນດອກ ນີ້ນະ. ຢາຮັກສາໂລກ ເຮົາກໍກິນເພື່ອຫຍັງ? ກໍເພື່ອວ່າບັນເທົາຄວາມເຈັບປວດ ປວດຫົວ ປວດແຂ້ວ ປວດທ້ອງ ເຈັບແຂ້ງເຈັບຂາ ຫຼືປ່ວຍນັ້ນກໍໄປເປັນທຳມະດາ. ຖ້າມັນບໍ່ໄດ້ກໍຕ້ອງວາງອຸເບກຂາຄືກັນຕົວະເນາະ. ນັ້ນແຫຼະ ຫຼາຍຢ່າງຢູ່ດອກ. ກັບອີກອັນໜຶ່ງ ອຸປະສັກອີກອັນໜຶ່ງທີ່ ກໍຄືວ່າ ໝາກໍເປັນອຸປະສັກຢູ່. ໝູ່ພະເຮົານີ້ຍິງເບິດທຸກຫຼັງຄາຫຼັງນັ້ນເດີ. ມັນກໍເຖິງນຳໂລກມາໃຫ້. ອີກຢ່າງໜຶ່ງ ມັນກໍເປັນທີ່ຊ່ອງສຸມຂອງໝານຳ ກໍ່ກວນຄືຫຍັງເດ້ ບໍ່ທຳມະດາເດ້ ມັນກັດຄົນເດ້. ໄລ່ກັດອີນ້ອຍໆ ຫຍັງອີກ ປັ້ນເຂົ້າ ອີເຂົ້າປັ້ນ ເຫັນບໍ່? ຫຼັງໃດກໍຊ່າງ ພາກັນຍິງອອກ. ເຮົາບໍ່ຂ້າ ເຮົາບໍ່ທຳລາຍແບບນັ້ນດອກ ແຕ່ວ່າເຮົາບໍ່ໃຫ້ມັນມາຍຶດ. ຜູ້ໃດໃຫ້ເຂົ້າມັນດຸໆ ມັນກໍເຂົ້າໃຈວ່າເປັນຜູ້ນັ້ນເປັນເຈົ້າຂອງ ຫຼືວ່າໃຫ້ໝ່ອງຢູ່ມັນລັກສະນະວ່າເປັນທີ່ຖາວອນ ມັນກໍກັດຄົນທີ່ເຂົ້າໄປໃກ້ມັນ ຈັກບໍ່ລະ? ທີ່ຈິງເຮົາບໍ່ໄດ້ຮັບລ້ຽງໝາເດີ. ຢາງສະຕິກກໍໃຫ້ມີທຸກຄົນ. ເວລາເຮົາໃຫ້ອາຫານນີ້ ເຮົາໃຫ້ທາງນອກພຸ້ນ ກໍເຫັນຢູ່ຕົວະວ່າເວລາເຂົາໃຫ້ອາຫານໝາ ບໍ່ຕ້ອງໄປພິເສດເດີ ພິເສດແຕ່ລຸ້ນເກົ່າ. ບັກດອນມັນເປັນລຸ້ນເກົ່າ ລຸ້ນຮ່ວມສຸກຮ່ວມທຸກອັນນີ້. ຫາລາງເທື່ອມັນກໍໄປກັດໄກ່ເຂົາມາໃຫ້ຕົ້ມ ຕອນບໍ່ທັນໄດ້ມີຜູ້ໃດມາ ເຂົ້າໃຈບໍ່ນີ້? ຕອນບໍ່ມີຜູ້ໃດມາ ຫຼວງພໍ່ທຸກຄືຫຍັງເດ້. ຫາລາງມື້ມັນກໍໄປຫາແນວກິນມາໃຫ້ ໄປກັດໄກ່ເຂົາ ພໍ່ໃຫຍ່ທິດເປັນພວກໄປຕົ້ມ. ຫາລາງມື້ມັນກໍໄປຫາໜູມາ. ເລື່ອງຈິງເດ້ນີ້. ໃນສີ່ຫ້າໂຕລະ ອີຫຍັງວະ ອີເຕ້ຍ ເອີ້ນມັນແຕ່ອີເຕ້ຍ ອີເຕ້ຍຂາສິງ ກັດໄກ່ເກັ່ງໆ ນີ້ ໄກ່ແຖວໝູ່ນີ້ແມ່ນເບິດແຫຼະ ແຕ່ເອັກອັກລະກິນຕົ້ມໄກ່ເຮົາບາດນີ້ ມັນໄປຫາມາແລ້ວ. ອີຫຍັງ ອີຕຸຕູ ອີຕິຕີ ບໍ່ຕ້ອງຍິງມັນພວກນີ້ ເພາະວ່າເຂົາ ຍາຍຫອມເອົາໄປເຮັດໝັນແລ້ວ ຕາຍກໍຕາຍໄປແລ້ວ ບໍ່ໄດ້ສືບທາຍາດຫຍັງດອກ. ບັກດອນ ອີເຕ້ຍຂາສິງ ອີຕຸຕູ ອີຕິຕີ ຍາຍຫອມນັ້ນແຫຼະ ຫັ້ນແຫຼະ ໃນສີ່ໂຕນີ້ເນາະ ເອົາໄວ້. ແຕ່ນອກນັ້ນເຮົາບໍ່ໄດ້ໄປອັນນັ້ນ ມັນມາເດ້ ມັນມາເອົາເອງ. ອີກຢ່າງຄົນເອົາມາປ່ອຍ 30 ກວ່າໂຕແລ້ວເດ້ພວກເຈົ້າເອີຍ. ຄືພາກັນ ຄືບໍ່ໃຫ້ມັນຢູ່ໃນບໍລິເວນທີ່ຄົນຢູ່ ເຂົ້າໃຈບໍ່ລະ? ກຸດແມ່ຊີທຸກຫຼັງ ກຸດພະທຸກຫຼັງ ໃຫ້ພາກັນຍິງມັນອອກໄປ ໃຫ້ມັນໄປຢູ່ໂດຍລອບນອກ ໃຫ້ມັນໄປຢູ່ໂດຍລອບນອກເດີ. ເວລາເສດອາຫານຕ່າງໆ ເຮົາກໍເອົາໄປເທໄວ້ທາງນອກພຸ້ນແຫຼະ ເຂົາກໍເອົາໄປຊຸມື້ໃຫ້ເຫັນຢູ່. ຄືຈະໃຫ້ພິເສດ ເຮົາຖິ້ມບ້ານຖິ້ມເຮືອນມາໄດ້ແທ້ໆແລ້ວ ເຮົາຖິ້ມບຸກຄົນທີ່ເຄີຍຜູກພັນກັນມາກ່ອນມາໄດ້ ເຮົາມາສ້າງຄວາມຜູກພັນໃໝ່ເຮັດຫຍັງ? ເຂົ້າໃຈບໍ່ລະ? ສ້າງຄວາມຜູກພັນໃໝ່ພ້ອມເດ້ນີ້. ກິນເຂົ້າໄປ ກິນເຂົ້າໄປ ຈັບອັນນີ້ປັບ ເກັບໄວ້ໃຫ້ໝານັ້ນແຫຼະ. ອັນເກັບໄວ້ໃຫ້ໝາ ຄວາມຄິດ ແລະ ຄວາມຊົງຈຳພວກເຈົ້າຄິດເຖິງໝາເດ້ ຮູ້ຈັກບໍ່ລະ? ນັ້ນຈິດພວກເຈົ້າໄປແລ້ວເດ້ ໄປຜູກພັນ ໄປອາໄລກັບໝາແລ້ວ. ຖ້າພວກເຈົ້າຊັກຕາຍດຽວນັ້ນ ມັນໄປເປັນໝາເດ້ ຊິບອກໃຫ້. ດີບໍ່ດີ ບໍ່ໄດ້ເປັນໝາດອກ ໄປເປັນເຫັບມັນ ໄປເປັນເມັນມັນ ໄປເປັນອີ່ຫຍັງລະ ເປັນໄຮມັນນະ ໄຮໝານັ້ນນະ. ນັ້ນແຫຼ້ວ ປ້ອງກັນລະວັງໄວ້ ໜີຈາກສິ່ງທີ່ເຄີຍຄຸ້ນເຄີຍກັບຜົວກັບເມຍ ກັບລູກກັບເຕົ້າເຫຼົ່າຫຼານ ຕະຫຼອດທັງບ້ານເຮືອນ ເລືອກສວນໄຮ່ນາຕ່າງໆ ໜີອອກມາໄດ້ແລ້ວ ເປັນຫຍັງຊິມາສ້າງຄວາມຜູກພັນໃໝ່? ເຂົ້າໃຈບໍ່ລະ? ນັ້ນລະເອີ້ນວ່າສ້າງຄວາມຜູກພັນ ໃຈເຮົາຊິຄິດເຖິງມັນໂລດເດ້. ປັບ ເປັນຮູບຮ່າງໝາຕົວນັ້ນແຫຼະຂຶ້ນມາ ເວລາຊິເອົານັ້ນເອົານີ້ເກັບໄວ້ໃຫ້ ເປັນຫ່ວງ. ພົບເກີດແລ້ວເດ້ນັ້ນ ຕາຍຕອນນັ້ນມັນກໍໄປເດ້ ຊິບອກໃຫ້ເດີ. ນັ້ນແຫຼະ ຈັ່ງວ່າບໍ່ໃຫ້ ເຮົາບໍ່ໄດ້ ເຂົາກໍລອຍເອົາມາປ່ອຍຢູ່ເລື້ອຍໆເນາະ 30 ກວ່າແລ້ວແໝ. ແຕ່ລະມື້ງົງເງງງົງເງງຢູ່ ໃຄແນ່ແຕ່ເອົາຕາຈຸ້ຍແລ້ວໄປກັດກັນກັບໝານັ້ນ ໄດ້ຍ້ອນແນວເດ້ ໄວ້ໄລ່ໝາ ໄດ້ຍ້ອນແຕ່ນຳອັນເອົາໄວ້ໄລ່ໝານັ້ນແຫຼະ. ທີ່ມັນງຽບໆນີ້ ເພາະວ່າຕາຈຸ້ຍນຳຍິງອອກໄປສາກ່ອນເດ້ນີ້. ຈັກໜ້ອຍບັກເຄື່ອງກໍລອຍເຂົ້າມາໃໝ່ເດ້ບາດນີ້. ພະຢູ່ໃນນີ້ເບິດທັງເບິດ ຍິງທຸກຫຼັງເດີ ຈະໃຫ້ມັນເຂົ້າມາຢູ່ໃນເຂດຊຸມຊົນຄົນຢູ່ແໝ. ຕອນນີ້ຝົນກໍບໍ່ຕົກແລ້ວ ນ້ຳກໍແຫ້ງແລ້ວ ໃຫ້ມັນອອກໄປຢູ່ຕາມທົ່ງນາພຸ້ນ. ເວລາໃຫ້ອາຫານເຂົາກໍໄປໃຫ້ຄືເກົ່ານັ້ນແຫຼະ ຈັກວ່າລະ. ແລ້ວຖ້າຊິງົດບໍ່ໃຫ້ເສຍເລີຍກໍ ຮັ່ງດີເດ້ ຈັ່ງຊິບໍ່ມາເນາະ. ມາແຕ່ທາງອື່ນເດ້ນັ້ນນະ. ເຫັນວ່າເຂົາມາປ່ອຍເປັນຄອກ ເປັນຄອກເອົາໄວ້. ຍິ່ງປະເພດລ້ຽງຢູ່ໃນກຸດນີ້ຫ້າມເດີ ຫ້າມ ຢ່າມາຫາເຮັດ. ຜູ້ໃດໄປໃກ້ກຸດນັ້ນບໍ່ໄດ້ເດ້ ມັນເຮົາແລ່ນໄລ່ເຂົາໂລດ. ແລ້ວໝາຕົວໃດກໍມັນ ອັນ ໄປກັດອີນ້ອຍໆ ອີຫຍັງ ອີເຂົ້າປັ້ນ ອີປັ້ນເຂົ້ານັ້ນ ເຮັດເນື້ອໝາແດດດຽວເລີຍເຮົາ ເນາະ ຕາສິນ. ໂອ້ຍ ໝາມັນລະແຊບແທ້ໆເດ້ ຮູ້ຈັກບໍ່ລະ? ນັ້ນແຫຼ້ວ ຖ້າບໍ່ມີແນວກິນ ຂ້າແມ່ງເລີຍ ໝາກິນຢູ່ນີ້ 30 ກວ່າໂຕພຸ້ນຕົວະ. ຫຼືເຮົາຊິຂຸນໝາກິນເຮົາ ເຮັດຄອກໝາຂຸນຊະບໍ່? ນັ້ນລະ ໃຫ້ໄລ່ອອກໄປ ບໍ່ແມ່ນໄລ່ທຳມະດາເດ້ ມັນບໍ່ຢ້ານເດ້. ຫາງເທື່ອຫຼວງພໍ່ຍ່າງລົງໄປ ມັນຫຸ້ມໃສ່ເລີຍເດ້. ມາ ມຶງຢາກຕາຍວະ. ຈັ່ງຊັ້ນແຫຼ້ວ ມຶງມາ ມຶງມາໃກ້ໆກູນີ້ ມຶງຢາກຕາຍ. ຈັກວ່າລະ ມຶງກັດກູໂລດ ກູຊິໃຫ້ຄົນມາເບຍມຶງ ຮູ້ຈັກບໍ່ລະ? ບໍ່ໄດ້ຍາກເດ້ ຂອງເຮົາເອົາເຂົ້າໄປເທຢູ່ແລ້ວນີ້. ໃຈຈ່ອຍລາວສູນຢູ່ມື້ນີ້ ເອົາແບບສັ່ງແງກໆ ບໍ່ອາຈານຊັ້ນ ກໍເລີຍຖືກດ່າອີກ. ບໍ່ວ່າ ໃຈຈ່ອຍສູນໃຫ້ໝາ ໝາໄປກັດກັນ ໜານຜັກລາວໝຸ່ນເບິດເລີຍ. ອັນລາວປູກໄວ້ໃໝ່ໆນັ້ນ ລາວສູນເຫັນບໍ່ນັ້ນ ລາວບໍ່ມີສະໝອງຢູ່ແລ້ວເນາະ. ລາວກໍຄິດພໍ້ແຕ່ຢາແລະເໜດນັ້ນແຫຼ້ວ ປະສົມໃສ່ແມງເຕັມຄຸສອງຄຸນີ້ ຟາດແມງຕາຍເບິດເດ້ບາດນີ້ເນາະ. ບໍ່ໄດ້ໃຫ້ເຮັດແນວນັ້ນ. ແຕ່ກີ້ເຂົາກໍເປັນຄົນຄືເຮົານັ້ນແຫຼະ ຄືຄົນມາເຮັດນຳວັດນຳວານັ້ນແຫຼະ. ເວລາເຮົາໃສ່ນັ້ນໃສ່ນີ້ກໍຄົດໂກງແດ່ ລອຍໄປກິນເຫຼົ້າແດ່ ຈັກວ່າລະ ກໍພວກເຮົານີ້ແຫຼະ. ແຕ່ຄືຈັ່ງພາສ້າງຄຸນງາມຄວາມດີນີ້ ເອົາ ພາໄປສ້າງວັດ ຫຼືພາໄປສ້າງອີ່ຫຍັງທີ່ເປັນສາທາລະນະກຸສົນປະໂຫຍດຕ່າງໆ ພາປູກຕົ້ນໄມ້ ມັນກໍລອຍ ພາກັນແອບໄປທົ່ວທີບ ແມ່ນບໍ່ລະ? ໄປກິນເຫຼົ້າກໍມີ ຫຼືບາງພວກກໍລອຍເອົານັ້ນເອົານີ້ອອກໄປກິນເອງ ສະເພາະສອງຄົນສາມຄົນກໍມີ ເປັນກຸ່ມເດ້. ຄືໝາຕອນນີ້ມັນເປັນກຸ່ມ ເປັນກຸ່ມ ເປັນກຸ່ມ ດຽວນີ້ແຫຼະ. ທີ່ຈິງກໍເປັນຄົນຄືເຮົາລະ ສະໄໝພຸ້ນລະ ສະໄໝບູຮານພຸ້ນລະ. ນັ້ນຄືອະດີດຕະຊາດຂອງເຂົາ. ເມື່ອເຖິງເວລາແລ້ວກໍຈັກມາແຕ່ທາງໃດ ມາຫາເຮົາຄືເກົ່າ. ການີ້ກໍເປັນຮ້ອຍແລ້ວ ພວກຂີ້ລັກ ຮູ້ຈັກວ່ານັ້ນ. ການີ້ເປັນປະເພດຂະຫຍັນເດ້ ແຕ່ວ່າຫາກຂີ້ລັກ ການີ້ ຂະຫຍັນທຳກິນ ແຕ່ຂີ້ລັກຕົວະ ກາ ຈັ່ງຊັ້ນ. ທຸກຢ່າງແຫຼະ ມັນໄຫຼເຂົ້າມາເບິດ ຈັກໝາຈັກກາ ຈັກມາທາງໃດ ກາເປັນຮ້ອຍເປັນກຸ່ມເປັນກ້ອນ ຕີກັນເພາະກາເດ້. ຈັ່ງຊັ້ນແຫຼະ ແຕ່ກີ້ພາສ້າງວັດ ແຕ່ໃນສະໄໝແລ້ວ ພະເຈົ້າກະກຸສັນໂທ ພະໂກນາຄະມະນັດສະ ພາເຮັດ ພານັ້ນພານີ້ໄປ ແລ້ວພວກອິດສາລິດສະຢາກັນ ກໍພາກັນໄປຊຸບຊິບຊຸບຊິບຄວາມນັ້ນຄວາມນີ້ ລອຍເອົານັ້ນເອົານີ້ໄປກິນໃສ່ເຈົ້າຂອງ ແມ່ນບໍ່ລະ? ພວກຜູ້ຊາຍແດ່ກໍໄປພາກັນໄປຫາກິນເຫຼົ້າກິນຢາ. ບັດນີ້ຄາຍແນ່ເຮົາຂຶ້ນມາລັກສະນະນີ້ແລ້ວ ເພິ່ນກໍພົ້ນອອກຈາກເປດແນ່ ອອກຈາກນັ້ນກໍມາເປັນໝາອີກ. ບັດນີ້ໝາທຳບາບ ຮູ້ຈັກບໍ່? ໝາກໍລົງນະລົກອີກເດ້ ເຂົ້າໃຈບໍ່ລະ? ນີ້ແຫຼະວົງຈອນກຳເປັນຈັ່ງຊັ້ນ ມັນຍຸຕິທຳຄືຫຍັງນີ້ເດ້. ຄົນທີ່ຄືຈັ່ງເຮົາຫັ້ນ ເວົ້າໃຫ້ ຕັກເຕືອນໃຫ້ ຄຽດດ່າເຮົາຈັ່ງຊີ້ ກໍເປັນໝາມາຂູ່ເຮົາຫຶມໆນັ້ນ ຮູ້ຈັກບໍ່ລະ? ຍ່າງພາໄປນີ້ ຫຶມໆ ຫຸມເຂົ້າມາເດ້ ໝາ ມຶງຢາກຕາຍລອບສອງຫວາ ກູຈຶ່ງໃຫ້ຍາຍຈ່ອຍຈັດການມຶງ ເຂົ້າເຕັມກະຄຸຢູ່ເນາະ ຈັ່ງຊັ້ນຕົວະ. ລາວເອົາຈິງເດ້ ລາວສູນ ລາວສູນ ເອົາແບບນັ້ນບໍ່ອາຈານ ວ່າຊັ້ນ ລາວຖາມຢູ່ຫວ່າງແລງ. ຜັກລາວໝຸ່ນເບິດເວີຍ ຜັກນ້ອຍໆໃໝ່ໆ ຫາມື້ນີ້ ເຂົາສົ່ງເບ້ຍມາໃຫ້ແໝ ຊັ້ນແຫຼ້ວ. ເປັນອຸປະສັກຫຼາຍຢ່າງຢູ່ເດີ. ແຕ່ພວກອັນຍ່າງໄປພຸ້ນຍ່າງໄປພີ້ກໍໄປບໍ່ໄດ້ ຢ້ານໝາເນາະ. ແຕ່ກີ້ກັດຄົນ ດຽວນີ້ຊິກັດໃຜອີກຫຼືຍັງກໍບໍ່ຮູ້. ກັດຄົນ ເຂົາເຈົ້າມາປະຕິບັດທຳ ວ່າຊິມາຢູ່ 5 ມື້ 7 ມື້ ຖືກໝາກັດ ມາຢູ່ໄດ້ 3 ມື້ຖືກໝາກັດ ເລີຍກັບບ້ານໄປເລີຍກໍມີ. ແລ້ວເຂົາເຈົ້າກໍບໍ່ເຂົ້າໃຈວ່າເປັນໝາເຮົາລ້ຽງ ມັນບໍ່ແມ່ນ ບໍ່ລ້ຽງ ບໍ່ໄດ້ເຄີຍໄປຈັດສັນນຳມາ ບໍ່ໄດ້ເອົາມາ ມັນມາເອົາເອງ. ບໍ່ວ່າໝາ ບໍ່ວ່າແມວ ດຽວນີ້ຖືກກັນ ດຽວນີ້ ດຽວນີ້ຖືກກັນເລີຍກັບໝາ. ໂອ້ຍເນາະ ຈັກໝາ ຈັກແມວ ຈັກກາ ນົກພິລາບ ໂອ້ຍ ສາລະພັດເນາະ. ແມວສອງໂຕໜຶ່ງຖືກໄລ່ໜີ ມັນໄປກັດກະແຕ ແລ້ວກະລອກເຮົາ. ນັ້ນແຫຼ້ວ ມຶງໜີເດີຈາກກູ ຊັ້ນ ໜີອີ່ຫຼີເວີຍ. ມັນໄປກັດກະລອກຂາວເຮົາ ນັ້ນແຫຼ້ວ ຈັ່ງຊັ້ນແຫຼ້ວ. ມື້ໃໝ່ມາກະກຳນຳສະໜອງຕິ ຖືກໝາກັດຕາຍຢູ່ໝ່ອງໃດລະ ແມວໂຕມັນຄາບກະແຕກະລອກເຮົາ. ນັ້ນແຫຼ້ວ ກຳຍຸຕິທຳຄືຫຍັງນີ້ ຖ້າຮັກມັນກະໄລ່ ພາກັນໄລ່ມັນອອກໄປຢູ່ຂ້າງນອກເດີ. ແຕ່ເຮົາບໍ່ຮັກມັນດອກ ພຽງແຕ່ວ່າໃຫ້ມັນຮູ້ຈັກວ່າອັນໃດຄວນ ອັນໃດບໍ່ຄວນນະ. ນັ້ນແຫຼ້ວ ພາກັນ ພວກໝູ່ນີ້ກໍເອົາຢາງສະຕິກ ຕາຈຸ້ຍຫາຢາງສະຕິກມາໃຫ້ ໃຫ້ເບິດທຸກຄົນ ພວກຜູ້ຍິງກໍເລີຍ ຍິງມັນໜີແນ່ລະເວີຍ. ເຫັນບໍ່ ມັນຫາກັດນັ້ນກັດນີ້ ກັດຜ້າພວກເຈົ້າ ຄາບເກີບພວກເຈົ້າໜີເນາະ ກັດຜ້າຄາບເກີບ. ໂອ້ຍ ແມ່ນຄາບທອງຄຳມາໃຫ້ນີ້ກໍໃຄເດ້ ຈະເປັນຕາລ້ຽງໄວ້ຢູ່ເນາະ ອັນນີ້ມີແຕ່ຄາບທອງຄຳເຮົາໜີ. ພະໝູ່ນີ້ກໍຄືກັນ ເຊົາບໍ່ໃຫ້ລ້ຽງ ໜີຈາກບ້ານຈາກເມືອງມາແລ້ວ ຊິມາເອົາໝານີ້ບໍ ໄປເປັນເມຍ ແມ່ນບໍ່ຊັ້ນ? ເປັນຫ່ວງມັນຢູ່ຫັ້ນແຫຼ້ວ ບໍ່ຕ້ອງໄປຢ້ານບາບປານນັ້ນດອກ ຮູ້ຈັກບໍ່ລະ? ບໍ່ຕ້ອງຢ້ານໃຜວ່າບໍ່ມີເມດຕາດອກ ຂ້າແມ່ງກິນເບິດຫັ້ນເນາະ. ຕາສິນເຮົາ ຂ້າຕາກແຫ້ງສົ່ງໄວ້ໃຫ້ອັນຍາຍຝ້າຍ ຍາຍຝ້າຍກັບອີມະລິ ມັກກິນຄືຫຍັງນະ ຊີ້ນໝາແດດດຽວພວກນີ້ ແຍ່ງກັນກິນຕົວະກັບບັກຕົ້ນ. ມະລິເປັນຜູ້ທອດ ບັກຕົ້ນເປັນຜູ້ໄປລັກກິນ ຄຽດ ເລີຍໄດ້ຂ້າອີກໝາຕົວໜຶ່ງໄປໃຫ້. ພາກັນຍິງອອກໃຫ້ເດີ ມັນບໍ່ຕາຍຍ້ອນດອກ ດີບໍ່ດີພວກເຈົ້າບໍ່ໄດ້ຍິງມັນຫັ້ນ ບໍ່ທັນມັນ ເຫັນຫຍັງກະຕິກຊື່ໆ ມັນກໍໜີລະ. ຕາສິນກໍຕາຟາງ ຍິງບໍ່ຖືກອີກ ຂະໜາດເລັງໃສ່ຄັກໆເດ້ນີ້ ບໍ່ຖືກ. ນັ້ນແຫຼະ ມັນຫຼາຍຢ່າງ ເຊິ່ງຄາບເກີບ ເຊິ່ງກັດຜ້າພະພ້ອມເດີ ບໍ່ທຳມະດາ. ນັ້ນແຫຼະ ໄລ່ອອກໄປທາງນອກປູ້ນ ດິນມັນແຫ້ງແລ້ວ ຕອນນີ້ມັນກໍໄປຢູ່ຕາມທົ່ງໄຮ່ທົ່ງນາ ຕົ້ນໄມ້. ເວລາເທອາຫານ ເຂົາກໍໄປເທລອບນອກຄືເກົ່ານັ້ນແຫຼະ ຈະໄປຫາເຮັດ. ເຮົາໜີຈາກບ້ານຈາກເຮືອນ ເຮົາຖິ້ມຄວາມຜູກພັນໃນບ້ານເຮືອນມາແລ້ວ ເຮົາມາສ້າງຄວາມຜູກພັນໃໝ່ເຮັດຫຍັງເນາະ ແມ່ນບໍ່ລະ? ປານນັ້ນວ່າຊິໄປນິບພານ ມັນຄາໝາມັນກໍໄປບໍ່ໄດ້ຕົວະ. ນັ້ນແຫຼະ ໃຫ້ທຸກຄົນ ອັນມັນຄວນ ອັນໃດມັນບໍ່ຄວນກໍໃຫ້ຮູ້ນະ. ນີ້ຄືໝາມັນກໍ ເຮົາບໍ່ໄດ້ເປັນຜູ້ຫາມາ ບໍ່ແມ່ນໝາ ຫຼວງພໍ່ບໍ່ໄດ້ໄປຫາໝາມາລ້ຽງເດ້. ທີ່ມັນມາຢູ່ລຸ້ນເກົ່າ ຄືມັນເຄີຍຫາແນວກິນໃຫ້ ກໍແຄ່ນັ້ນແຫຼະ. ແຕ່ວ່າບໍ່ແມ່ນໄປຫາມາເດ້ ມັນມາເອົາເອງ ແລ້ວກໍມັນມານຳແຕ່ດັ້ງເດີມ. ມັນມາຢູ່ນຳນີ້ມັນ 9 ປີແລ້ວເດ້ ຢູ່ຈັ່ງຊັ້ນ. ຄືມັນຢູ່ຕາພຸ້ນລະ ບວກແລ້ວເປັນ 9 ປີ ບວກຈະຢູ່ເທິງໆພຸ້ນ ຢູ່ທາງພູພຸ້ນ. ມັນເລີຍມານັບລວມຢູ່ນີ້ວ່າມັນຕິດຕາມມາ 9 ປີແລ້ວ. ຂະໜາດເຮົາໜີໄປໝ່ອງໃໝ່ ມັນກໍຍັງໄປນຳແໝ ບັກດອນແໝ ໄປ. ກາກໍຄືກັນ ກາກໍເວົ້າເປັນເດ້. ກາກໍນຳໄປ ໄປເວົ້າເອົາຢູ່ຫັ້ນແຫຼະ. ມັນບອກເຮົາກັບ ກັບວັດ ກັບວັດ. ເຂົາເຈົ້າກໍບິນໄປແລ້ວ ເອົາວະ ເອົາວະ ເອົາວະ. ອີກບັກໜຶ່ງບອກ ກັບວັດ ກັບວັດ ນັ້ນ. ມາເອີ້ນກູບໍ່ວະ ເຂົາໄລ່ກູໜີແລ້ວ ຈະມາເອີ້ນຫາແມ່ງວ່າ ກັບວັດ ກັບວັດ. ເອົາຄວາມຈິງເດ້ ຍັງຢູ່ຢູ່ເດ້. ມັນກໍໂຊກໂຊງຄືກັນ ກາຕົວໜຶ່ງຂາກຸ້ນ ກາຕົວມັນໄປເອີ້ນຂາກຸ້ນເດ້ ຕີນມັນບໍ່ມີຕາ ມັນຂາຂາດຂ້າງໜຶ່ງຕົວະ ຂາດຂ້າງຊ້າຍ. ຫາລາງມື້ມັນ ເຮົານັ່ງຢູ່ຫັ້ນກໍບິນມາຢູ່ເດ້. ດີໃຈ ນັ້ນແຫຼະ. ພວກເອົາວະ ເອົາວະ ມັນບໍ່ແມ່ນເດ້ ກັບວັດ ກັບວັດ ກາເວົ້າ ກັບວັດ ກັບວັດ. ໄປຢູ່ພານາມັນກໍນຳເດ້. ອີ່ຫຼີເດີ ພຸ້ນ ມັນບິນໄປຮອດພຸ້ນ ມັນນຳເຮົາຄືມາຢູ່ພີ້ລະ ຄື ນັ້ນແຫຼະ. ຕອນນີ້ເວົ້າເລື່ອງພາວະນາ ເວົ້າເລື່ອງພາວະນາບັດນີ້ ເກີດຫຍັງຂຶ້ນກໍຊ່າງ ພວກເຈົ້າຢ່າໄປຫາເຫດຜົນ ຢ່າໄປສົງໄສໃດໆທັງສິ້ນ. ເຮົາຕ້ອງລະ ຄືຈະໄປຫາຄຳຕອບຈາກສິ່ງທີ່ມັນເກີດກັບເຮົາ. ສ່ວນວ່າເຮົາຢູ່ກັບລົມຫາຍໃຈໄດ້ ຫຼືຊົງຊານໂດຍອຸນາໂລມກໍຊ່າງ ການທີ່ຮູ້ລົມຫາຍໃຈ ມັນກໍຈະມີຢ່າງອື່ນຕໍ່ໄປຢູ່ແລ້ວລະ. ບາງຄົນຕັດປະຕິເສດ ເວລາເຂົາຖາມ ອັນນັ້ນຄືຫຍັງ ນີ້ຄືຫຍັງກັນ ລົມຢ່າງດຽວ ລົມຢ່າງດຽວ. ຄວາມຈິງຂອງນັກປະຕິບັດທັງຫຼາຍ ກໍຍ່ອມມີອາການອັນອື່ນເກີດຂຶ້ນ ຄືປີຕິທັງຫ້າຢ່າງ ຫົກຢ່າງນີ້ ເຫັນບໍ່ລະ? ຄວາມຈິງບາງທີກໍເຫັນແສງສະຫວ່າງນີ້ ຫຼືເຫັນນັ້ນເຫັນນີ້ ຫຼືມີກິ່ນຫອມมั่ງເໝັນมั่ງ ສຽງແປກປະຫຼາດ ສຽງແຫວກໆ ສຽງທຸກຢ່າງນັ້ນແຫຼະ ກໍຕອບເຂົາແດ່ລະເວີຍ. ກໍບອກເຂົາແດ່ ເພື່ອໃຫ້ເຂົາຄາຍຄວາມສົງໄສ ແມ່ນບໍ່ຊັ້ນ? ອັນນີ້ຄືອັນນີ້ ອັນນີ້ຄືອັນນີ້ເດີ ແລ້ວຄວນວາງຈິດແບບນີ້ ຄວນຕັດດ້ວຍວິທີນີ້ ບໍ່ແມ່ນຮ້າຍເຂົາເລີຍ. ນັ້ນແຫຼະ ຫຼືວ່າທີ່ເຮົາຮູ້ລົມຫາຍໃຈແລ້ວ ມີອາການນິ້ມນວນຢູ່ລະຫວ່າງໜ້າຜາກ ນັ້ນມັນຕໍ່ຈາກລົມຫາຍໃຈຢູ່ແລ້ວ ເຫັນບໍ່ລະ? ຄົນຈິດມັນລວມແລ້ວ ມັນກໍເຂົ້າສູ່ລົມຫາຍໃຈໄດ້ແລ້ວ ອາການປີຕິຕ່າງໆກໍຍ່ອມເກີດຂຶ້ນ ກໍບອກເຂົາ ອໍ ອັນນີ້ຄືປີຕິນັ້ນເດີ ປີຕິນີ້ເດີ. ບໍ່ແມ່ນໄປເວົ້າຫຍັງແບບໃຫ້ເຂົາເສຍກຳລັງໃຈເນາະ ໃຫ້ແນວທາງເຂົາແນ່ນຕະ. ບໍ່ແມ່ນວ່າຊິຢູ່ແຕ່ກັບລົມໄດ້ຕະຫຼອດດອກນາ ຢູ່ບໍ່ໄດ້ຕະຫຼອດດອກ. ຖ້າຄົນເຖິງທີ່ສຸດແລ້ວຊິບໍ່ຢູ່ ຮູ້ຈັກບໍ່ລະ? ມີແຕ່ຮູ້ຊື່ໆ. ຊິບໍ່ຢູ່. ນັ້ນແຫຼະ ຢ່າເອົາແຕ່ຍອດໄປເວົ້າຫຼາຍ, ບາງພວກເອົາແຕ່ຍອດໄປເວົ້າ ສະແດງວ່າບໍ່ຜ່ານເຫດການເລີຍ. ແຕ່ທີ່ເຮົາເວົ້າວ່າມັນບໍ່ທັນພົ້ນດອກ ເພາະມັນບໍ່ໄດ້ເອົາເຫດການນີ້ມາເວົ້າ ແມ່ນບໍ່ລະ? ແຕ່ບໍ່ຢືນຢັນຕັດສິນດອກ ພຽງແຕ່ວ່າໃຫ້ລົດຢ່ອນລົງມາແດ່ ເອົາຄວາມຈິງ ຫຼື ປະສົບການທີ່ຕົວເອງເປັນມາຄຸຍອອກແດ່. ບາງພວກກໍເວົ້າແຕ່ນຳໜັງສື ກໍທີ່ບໍ່ຜິດກໍບໍ່ເປັນຫຍັງດອກນະ. ແລ້ວຈັ່ງວ່າ ຖ້າຊິເວົ້າເອົາຍອດມັນເລີຍຕິ ບໍ່ມີຫຍັງເລີຍໃນໂລກນີ້ ເຂົ້າໃຈບໍ່ລະ? ຖ້າຊິເວົ້າຍອດມັນເລີຍນີ້ ບໍ່ມີທຳ ນັ້ນ ບໍ່ມີສິ່ງທັງຫຼາຍທັງປວງ ບໍ່ມີພະພຸດທະເຈົ້າ ບໍ່ມີພະທຳ ບໍ່ມີພະສົງ ບໍ່ມີຫຍັງເລີຍ. ນີ້ຊິເວົ້າຍອດໃຫ້ຟັງກັນ ແມ່ນບໍ່ລະ? ຊິເວົ້າແຕ່ຍອດມັນເລີຍ. ຕາມທຳມະດາມັນກໍຈາກສິ່ງທີ່ມີສາກ່ອນ ຍັງລະສິ່ງທີ່ມີໄປເລື້ອຍ ລະ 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 ລະໄປເລື້ອຍ ນັ້ນແຫຼະ ບໍ່ມີຫຍັງເລີຍ ກໍແລ້ວກັນນາ. ຖ້າຍັງມີກໍເຈົ້າໄປເກີດກັບສິ່ງທີ່ມີ ຖ້າເຂົ້າໃຈວ່າເຈົ້າມີພະພຸດທະເຈົ້າ ເຈົ້າໄປເກີດກັບສິ່ງທີ່ເຈົ້າຄິດວ່າມັນມີ ຈັກບໍ່ລະເນາະ? ແລ້ວຈັ່ງວ່າ ຖ້າຊິເວົ້າເອົາຍອດມັນ ເຮົາບໍ່ເວົ້າປານນັ້ນ ແຕ່ວ່າກໍເວົ້າ ແຕ່ວ່າກໍເວົ້າຢູ່ ເວົ້າເພື່ອວ່າໃຫ້ພວກນັ້ນລົດຢ່ອນຜ່ອນລົງມາແດ່ ຢ່າເວົ້າຕັ້ງແຕ່ຍອດມັນຫຼາຍ. ໃນໂລກນີ້ບໍ່ມີຫຍັງເລີຍກໍແລ້ວກັນ ຖ້າຊິເວົ້າເລື່ອງຍອດເນາະ ບໍ່ມີຜິດ ບໍ່ມີຖືກ ຜູ້ໃດຊິລະທັງເບິດນະ ຄືຫ້າມສົງໄສແນ່ ມັນຫ້າມໄດ້ຢູ່ບໍ່ ຄວາມສົງໄສຂອງຄົນແໝເນາະ? ວິທີຕັດກໍເຂົ້າມາລົມກ່ອນ ເມື່ອຢູ່ກັບລົມແລ້ວໆ ກໍຂຶ້ນສູ່ຄວາມຮູ້ສຶກໃນກາຍ ອັນນິ້ມນວນກາງໜ້າຜາກມັ້ງ ຫົວມັ້ງ ໜ້າອົກມັ້ງ ແນ່ ຊັ້ນແລ້ວ ກໍຢູ່ກັບທາງນີ້ ອັນມັນເປັນເຄື່ອງຢູ່ນະ. ພະແທ້ໆ ກໍຊິເຮັດໄດ້ສ່ຳໃດດຽວນີ້ເນາະ? ດັ່ງນັ້ນແຫຼະ ກໍເລີຍບອກ ແນະນຳ ຕັກເຕືອນ ໃຫ້ກຳລັງໃຈເຂົາ ຫຼື ຄາຍຄວາມສົງໄສໃຫ້ເຂົາເຈົ້າແດ່. ເຮົານີ້ຕອບໄປເບິດໂລດ ຕັ້ງແຕ່ໄສ້ເດືອນຂຶ້ນມາ ໃຫ້ແນວທາງນະ ໃຫ້ແນວທາງ ຢ່າເວົ້າຕັດກຳລັງໃຈກັນນະ. ແຕ່ເຮົາຊິເວົ້າແລ້ວມັນບໍ່ມີຫຍັງເລີຍໃນໂລກ ແນ່ ແຕ່ນີ້ຄືເວົ້າຕັດ ເຂົ້າໃຈບໍ່ລະ? ຜູ້ໃດຊິລະຄວາມສົງໄສໄດ້ ກໍຄືຕ້ອງກັບມາລົມຫາຍໃຈ ເຂົ້າໃຈບໍ່ລະ? ແລ້ວກໍຢ່າໄປໃຄ່ຢາກຮູ້ຫາຄຳຕອບ ຢ່າໄປພະຍາຍາມຢືນຢັນຕັດສິນ ຟັນທົງລົງໄປເລີຍ ຕ້ອງຢ່າງນີ້ ຢ່າງນີ້ ຢ່າງນີ້ ບໍ່ແມ່ນເດີ. ບໍ່ມີການຢືນຢັນຕັດສິນ ບໍ່ມີຄວາມຜິດ ແລ້ວກໍບໍ່ມີຄວາມຖືກ ບໍ່ມີຄວາມຈິງ ແລ້ວກໍບໍ່ມີຄວາມບໍ່ຈິງ ຄືຕ້ອງບໍ່ມີຫຍັງເລີຍເດ້ ຄຳວ່າວ່າງ ເຂົ້າໃຈບໍ່ລະ? ຢ່າໄປເອົາ ກໍເລີຍວ່າກຸສະໂລບາຍໃນຄວາມບໍ່ມີທັງຫຼາຍ ກໍຄືອາໄສລົມຫາຍໃຈນະ ເປັນສະພານທາງເດີນ ລົມຫາຍໃຈ ເມື່ອມັນຜ່ານລົມຫາຍໃຈໄປແລ້ວ ຄວາມຮູ້ສຶກອື່ນທີ່ເກີດກັບກາຍ ກາຍມັນມີຢູ່ ມັນກໍມີຄວາມຮູ້ສຶກໂຕເປັນທຳມະດາເລີຍເນາະ. ກໍເລີຍວ່າໃຫ້ຢູ່ໃນຄວາມຮູ້ສຶກໂຕ ໂດຍຄວາມຮູ້ສຶກນິ້ມນວນຢູ່ກາງໜ້າຜາກມັ້ງ ບົນຫົວມັ້ງ ກາງໜ້າອົກມັ້ງ ສະຫຼັບໄປສະຫຼັບມາ ຢ່າໜີອອກ. ໂຕນີ້ຊິເປັນອຸເບກຂາເວທະນາ ໂຕນີ້ຊິເປັນໂຕທີ່ເຂົ້າໄປເຫັນໂຕທີ່ເລິກກວ່ານັ້ນ ໝາຍເຖິງເຫັນຄວາມຄິດ ເຫັນຄວາມຄິດທີ່ຄິດເລື່ອງນັ້ນ ເລື່ອງນັ້ນ ເລື່ອງນັ້ນ ຖ້າເຫັນແລ້ວມັນກໍດຶງກັບມາເອງ ເຫັນປັບຢຸດປັບ ເຫັນປັບຢຸດປັບເອງດອກ ອັນແນວມັນນັ້ນ. ຢຸດນີ້ຄືມັນຊິບໍ່ເຂົ້າໄປຕັດສິນວ່າຜິດວ່າຖືກ ວ່າຈິງຫຼືໄມ່ຈິງ ວ່າໃຊ່ຫຼືໄມ່ໃຊ່ ຕ້ອງບໍ່ມີຫຍັງເລີຍ. ແຕ່ວ່າເຮົາກໍຕ້ອງອາໄສລົມເປັນເຄື່ອງຕັດ ຕັດຄວາມຄິດ ຄຳວ່າຕັດກໍດີ ແລ້ວມາຢູ່ກັບຄວາມຮູ້ສຶກໃນກາຍ ອຸນາໂລມມັ້ງ ກາງຫົວມັ້ງ ໜ້າອົກມັ້ງ ເພື່ອຊິເຫັນຄວາມຄິດນັ້ນເອງ. ຄວາມຄິດສ່ວນມາກນີ້ ມັນກໍເຂົ້າໄປຫາສັນຍາ ແມ່ນບໍ່? ສັນຍາຕ່າງໆ ຄວາມຮູ້ສຶກເກົ່າໆ ມັນຊິມີຄວາມພໍໃຈ ໄມ່ພໍໃຈ ຜິດ ຖືກ ຊົ່ວ ດີ ຮູ້ຈັກບໍ່ລະ? ນັ້ນແຫຼະ ບຸນ ບາບ. ຄຳວ່າບໍ່ມີຫຍັງເລີຍນີ້ ມັນບໍ່ມີຜິດ ບໍ່ມີຖືກ ບໍ່ມີຊົ່ວ ບໍ່ມີດີ ບໍ່ມີບຸນ ບໍ່ມີບາບ ແລ້ວກໍບໍ່ມີຫຍັງເລີຍ. ແຕ່ວ່າວິທີຂອງມັນນະ ເຮົາກໍຕ້ອງອາໄສລົມສາກ່ອນ ຕັດອອກ ບັດນີ້ຈຶ່ງຢູ່ກັບຄວາມຮູ້ສຶກໂຕ ກາຍ ເວທະນາ ຈິດ ແນ່ ເຂົ້າໃຈບໍ່ລະບາດນີ້? ກາຍກໍຄືລົມຫາຍໃຈ ຄືຍ່ນຫຍໍ້ເຂົ້າມາແລ້ວ ລົມຫາຍໃຈຄືກາຍໃນກາຍໜຶ່ງ ເວທະນານອກ ໝາຍເຖິງຮັກຄົນນັ້ນ ກຽດຄົນນີ້ ພໍໃຈໄມ່ພໍໃຈ ເວທະນາໃນ ໃນເວທະນາເຂົ້າອີກ ຄືມັນຍັງເຂົ້າໄປຍຶດໝັ້ນຖືໝັ້ນໃນອາລົມແຫ່ງຄວາມ ໃນອາລົມອາສະວະ ແປວ່າຍັງຂ້ອງຢູ່ ກັບຄວາມຮູ້ສຶກທີ່ພໍໃຈນັ້ນເອງ. ບັດນີ້ເຮັດຈັ່ງໃດເຮົາຊິຢູ່ໃນລະຫວ່າງກາງໆ ບໍ່ໄດ້ ເອີ້ນອຸເບກຂາ ຈັກບໍ່ນີ້? ກໍເລີຍຕ້ອງເອົາອາການປີຕິນີ້ແຫຼະ ມາເປັນຕົວຮູ້ສຶກໂຕ ມາເປັນຕົວເຕືອນຕົນເອງ ວ່າຄວາມຮູ້ສຶກເຮົາຕອນນີ້ ພໍໃຈກັບໄມ່ພໍໃຈ ບຸກຄົນ ສັດ ສິ່ງຂອງບໍ່ມີ. ມັນກໍເລີຍມາເປັນຄວາມຮູ້ສຶກຢູ່ໃນລະຫວ່າງກາງກາຍເຮົາເອງ ຈັ່ງຊັ້ນແຫຼະ. ເອີ້ນວ່າທຳມະກາຍກໍໄດ້ ຮູ້ຈັກ ມັນບໍ່ແມ່ນວັດທຳມະກາຍເດ້ ຮູ້ຈັກບໍ່ລະ? ເປັນຄວາມຮູ້ສຶກຊື່ໆເດ້ ຮູ້ຈັກບໍ່? ນັ້ນແຫຼະ ທຳມະກາຍກໍວ່າໄດ້ທັງນັ້ນແຫຼະ. ຈັ່ງວ່າໃຫ້ທຸກຄົນຄ່ອຍໆແນະກັນໄປ ຢ່າເວົ້າຕັດ. ໃຜຊິສອນແນວໃດກໍຊ່າງ ເຮົາບໍ່ຂັດຂ້ອງ ບໍ່ຂ້ອງບໍ່ຄາກັບໃຜ. ເພາະບົດສະຫຼຸບຄືລະອາສະວະ ອາສະວະ ອາລົມທີ່ຍັງຂ້ອງ. ຖ້າບໍ່ມີອາລົມຂ້ອງ ສະແດງວ່າບໍ່ມີຄວາມຄິດໄປຂ້ອງໄປຄາ ໄປຢືນຢັນໄປຕັດສິນໃນຜິດໃນຖືກ ໃນຈິງໃນປອມ ໃນບຸນໃນບາບ ບໍ່ມີ. ຊິຮູ້ຢູ່ຊື່ໆນັ້ນແຫຼະ. ຕັ້ງແຕ່ຜູ້ຮູ້ກໍບໍ່ມີອີກເດ້ ຊິບອກໃຫ້ເດີ ວ່າເປັນໂຕບໍ່ເປັນຕົນເດ້. ແຕ່ວ່າວິທີການນີ້ ໂຕສຳຄັນມັນຄືວິທີທຳ. ລົມຫາຍໃຈນີ້ ອຸນາໂລມນີ້ ກາງຫົວນີ້ ໜ້າອົກນີ້ ແມ້ນອາການປີຕິອື່ນໆຈະແຊກຂຶ້ນ ເຂົ້າໃຈບໍ່ລະ? ນີ້ ຄົນທີ່ມີປະສົບການເຂົາກໍຊິເວົ້າ ກໍເປັນທຳມະດາ ຄົນປະຕິບັດຈິງໆ ກໍໄດ້ຄວາມຮູ້ສຶກດຽວກັນນັ້ນແຫຼະ ແມ່ນບໍ່ລະ? ບາງຄັ້ງມັນໂຍກ ທຳຍັງໄງ ຕັດໄດ້ຍັງໄງ ຄືບໍ່ຕ້ອງຕັດ ແຄ່ຮູ້. ແຕ່ຕາຊິເຫັນເຂົ້າໄປອີກ ວ່າເຫັນອະນິດຈັງ ເຫັນອະນັດຕານັ້ນແຫຼະ. ທີ່ມັນທຸກ ເພາະວ່າເຮົາເຂົ້າໄປຢືນຢັນຕັດສິນໃນຜິດໃນຖືກ ໃນບຸນໃນບາບ ໃນຈິງໃນໄມ່ຈິງ ແມ່ນບໍ່? ທີ່ມັນເລີຍເປັນທຸກ ເພາະເຮົາບໍ່ທັນອະນິດຈັງກັບອະນັດຕາ ທຸກເລີຍຢູ່ກາງ ມັນຖືເອົາທັງສອງຢ່າງ ເຫັນບໍ່ລະ? ນັ້ນແຫຼະ ແຕ່ເວົ້າເລື່ອງປັນຍາ ຝຶກໄປເລື້ອຍໆ ມັນຊິຈັບຈຸດໄດ້ດອກ ອີ່ຫຍັງໆກໍດີ. ເອົາ ສະມາທານ.